ཚང་མ་ལ་ཇུ་ལེ། ཏེ་ནེ་ཚང་མའི་སང་སྔུན་ལ་ད་ཉེ་ཞ་མི་ཌི་ཡ་པ་ལྷན་རྒྱས་ཚང་མ་ལ་ཏེ་ནེ་འི་ཤོརཊ་ནོ་ཊིས་པེ་ཀ་སྐྱོད་ཅེས་པ་སྙིང་ཐག་པ་ནེ་ཐུགས་རྗེ་ཆེ་གནང་ཇུ་ལེ། ཏེ་ནེ་འི་པྲེས་བྲི་ཕིང་བོར་ཅེས་སི་རྒྱུ་མཚན་པོ་ཁྱེར་ཏེ་ན་ང་ཏང་ཏེ་ནེ་ཉེ་ཞ་མི་ཌི་ཡ་པ་ལྷན་རྒྱས་བརྒྱུད་དེ་ཏེ་ནེ་ང་ཏང་མི་མང་ལྷན་རྒྱས་ལ་ཞུ་ལོན་ཅིག་ཐོབ་བཅུག་ཅེས་སི་བརྩོན་འགྲུས་མཛད་དེན་བསམ། འོ་མཉམ་པོ་མཉམ་པོ་ཏེ་ནེ་འི་རྒྱུ་མཚན་ང་ཞ་ཨི་ཤུ་གསུམ་ཁུར་ཏེ་ང་ཞའི་དུན་ལ་དེ་རིང་ཞུ་ཅེས་ཨིན། ཏེ་ནེ་ཏེ་ཨི་ཤུ་ཚང་ཀའི་ཀ་ཏེ་ནེ་ཉེ་ཞ་མི་ཌི་ཡ་པ་ལྷན་རྒྱས་ལའང་ཞུ་བ་ཕུལ་ཏེ་ཏེ་ནེ་ཉེ་ཞ་བརྒྱུད་དེ་ཏེ་ནེ་ཉེ་ཞ་རང་ངི་ཀ་ནེ་ཏེ་ནེ་མི་མང་ལ་མང་ང་ཞུ་ལོན་གུན་ཐོབ་བཅུག་ཅེས། ཅི་ཟེར་ན་མི་ཌི་ཡ་པ་བརྒྱུད་དེ་ཏེ་ནེ་མི་མང་ལ་མང་ང་ང་ཏང་ཉེ་ཞའི་ལོན་གུན་ལག་མོ་ནང་བདེ་མོ་ང་ཏང་ཐོབ་འདུག། འོ་འི་ཙོགས་ང་ཏང་ཨི་ཤུ་རིགས་ང་ཞའི་དེ་རིང་ངི་ཀ་ཞུ་ཅེས་ཨིན། ཏེ་ནེ་ཏེ་བོ་བདེན་པ་ང་ཏང་ཚང་མ་ལ་ཐོབ་དགོས་ཤེས་མ་ཁག་ཅན་འདུག། གཞན་ང་ཏང་དག་ས་ང་ཏང་ཨི་ཤུ་ཚང་ཀའི་ཀ་ཞུ་བ་ན། གོ་མེ་ང་ཏང་ཨི་ཤུ་གཉིས་པོ་ད་ངའི་སྒྲིག་ཟམ་ང་ཏང་དག་ས་མི་མང་སི་ནང་ཁྱབ་སེ་ནང་ཡོད་དེ་ནོག། ཁག་ཁ་ང་ཏང་ཏེ་བོ་ཁྱེར་ཏེ་ན་ང་ཏང་ལ་དྭགས་སི་གཞོན་ནུ་ནང་མཉམ་པོ་ང་ཏང་འབྲེལ་བོར་ཁན་ནི་ནོག། ཀ་ན་ང་ཏང་ཁྱོག་ཐོང་ན་ཆུང་གུན་ཏེ་ནེ་མང་ཆེ་ང་ཏང་དག་ས་སིལ་ཁན་གུན་ཏེ་ནེ་ཀ་བོ་ནི་ཏེ་ནེ་ང་ཏང་ཚེ་པི་ཏི་ལས་སྣེ་ཕི་ཡ་དག་ས་ང་ཏང་ཚང་མའི་བརྩོན་འགྲུས་མཛད་དེ་ནང་ནོག། ཏེ་བོ་མཛད་དེ་ནང་ནོག། འོ་འི་ཡུ་ཊི་སོ་མའི་ནང་ཁུག་ག་ཏེ་ནེ་ང་ཏང་མདང་ང་ཏང་འི་ SSC ང་ཏང་ནོ་ཊི་ཕའི་ཆ་ཁན་ནང་བཞིན་ཏེ་ནེ་ཐོ་རེ་ང་ཏང་ཏ་རིག་1 ནང་ཨོ་གསྟ་ཏ་རིག་1 ནང་ངའི་གཞུང་ང་ཏེ་ནེ་ང་ཏང་འི་ SSC པེ་པར་གུན་ན་ཆ་ནོག། འོ་འི་ SSC ང་ཏང་རི་ཀྲུཊ་མེནཊ་པའི་ནང་ཁུག་ག་ཏེ་ནེ་ང་ཏང་བུད་ཁན་ནི་ཞག་གུན་ནི་ཕར་ལ་ང་ཏི་ཁྱོག་ཐོང་ན་ཆུང་གུན་ཚང་མས་འི་བའི་ནང་ང་ཏང་རང་ཨེག་ཛམ་པའི་ཕི་ཡ་ཚང་མས་ཏེ་ན་ཏ་ཡ་རི་མཛད་དེ་ནང་ཡོད་དེ་ནོག། སྐྱོད་པ་སང་ཏེ་བོ་ནི་སྐོར་ལ་མང་ཉུང་ཅིག་ཞུ་ཅེས་ཨིན། ཚང་མའི་སང་སྔུན་ལ་ངས་འོ་ཏེ་གོ་མེ་ཨི་ཤུ་གཉིས་པའི་ཀ་ངས་ཏེ་ན་ཞུ་ཅིག་ད་ང་ཏང་དང་བུད་ཁན་ནི་ཞག་གུན་ནི་ནང་ང་ཅིག་ད་ལ་དྭགས་ཡུ་ནི་ཡན་ཊེ་རི་ཊོ་རི་སོ་མ་ཆ་ཅེས་པོ་ཏེ་ནེ་ལ་དྭགས་སི་ནང་ཁུག་ག་ང་ཏང་དངུལ་ནི་ཚིར་ཀ་འོན་སང་ཙུ་པིག་སོ་སོ་རིག་ང་ཏང་དག་ས་ཆེན་ནང་ཡོད་དེ་ནོག། ཅི་ཚང་མའི་ཐོག་ནེ་ཡུ་ཊི་གྱུར་པ་ནེ་ཕར་ལ་ཅི་ཟེར་ན་སྔུན་ལ་ང་ཏང་ཌིས་ཊ੍రిཀ་ཅིག་ཨིན་ཀྱག། ཌིས་ཊ੍రిཀ་ནེ་ང་ཏང་དེ་རིང་ཡུ་ནི་ཡན་ཊེ་རི་ཊོ་རི་གྱུར་ཏེ་ནོག། སོང་པ་སང་ཌིས་ཊ੍రిཀ་གཉིས་ཀ་འོ་ཏེ་ཙ་ནེ་ཇམ་མུ་ཀ་ཤི་མིར་རི་གཞུང་ནང་མཉམ་པོ་ཡོད་ཅེས་པོ་བཞག་སྟེ་ཏེ་ཙ་ནེ་ཇམ་མུ་ཀ་ཤི་མིར་རི་ནང་ག་ཟུག་ཚིར་ཀེག་འགྲུལ་ལད་པིན་ཏེ་བོ་ལ་དྭགས་སི་ནང་འགྲུལ་ལད་པིན། གཞན་ད་དག་ས་ང་ཏང་ཡུ་ཊི་གྱུར་ཏེ་སྟིང་ནེ་ཏེ་ནེ་དག་ས་ང་ཏང་རྒྱ་གར་གཞུང་གི་ནང་ཁུག་ག་ག་ཟུག་ཅ་ལག་རིག་འདུག་ཏེ་ཙོགས་སུ་ང་ཏང་ཚིར་ཀེ་ནང་ང་དག་ས་ཁྱོང་ནང་ཡོད་དེ་ནོག། འོ་ཏེ་ན་ཙོགས་ལ་ང་ཏང་ཚིར་ཀེ་ནང་འགྲུལ་ལེན་འདུག། སྐྱོད་པ་སང་ཚེ་པི་ཏི་ལས་སྣ་འོ་ནང་སྐང་ཅེས་སི་ཕི་ཡ་ཏེ་ནེ་མདང་ང་ཏང་རང་འི་ཡུ་ཊི་སོ་མའི་བོརཌ་མེད་ཅེས་པའི་བཞག་སྟེ་ཏེ་ནེ་ང་ཏང་སྐབས་ཐོག་ཅིག་གི་ཕི་ཡ་ང་ཏང་ SSC ཡ་ང་ཏང་ང་ཏི་པོསཊ་གུན་ཚང་མ་རེ་ཕར་ཅོས་ཏེ་ས་ལ་མཛད་དེ་ཡོད་དེ་ནོག། ཀ་བའི་ནང་ང་ཏེ་ནེ་ང་ཏི་པོསཊ་གུན་ཁོང་ནེ་ང་ཏང་ཨེག་ཛམ་གུན་ཀོན་ཌག་ཅོས་ཏེ་སྐང་ཅེས་སི་ནང་ང་ང་ཏང་ SSC པ་ནེ་ང་ཏང་ཡ་ཏོ་དག་ས་མཛད་དེ་ནེ་ནོག། སྟིང་བཞིན་ང་ཏང་རང་མཛད་ཅེས་སི་ནོག། ཅི་ཟེར་ན་ཀ་ཞག་ག་ང་ཏི་བོརཌ་གུན་འགྲུབ་པ་སྐྱོད་པ་སང་ད་མང་ཉུང་ཅིག་ང་ཏང་གོར་ཇི་སོང་སྟེ་ནོག། ཅི་ཟེར་ན་ང་ཏང་ཅི་ཚང་མ་ང་ཏི་ཐིལ་ནེ་ང་ཏང་ས་ནེ་ཨེ་ནེ་ཕར་ལ་ང་ཏང་དག་ས་ཅོན་ནང་ཁྱོང་ཀ་རེ་ལ་ཞིག་གི་ནོག་མ་ནེ། སྐྱོད་པ་སང་ཏེ་ཕི་ཡ་གོར་ཅེས་སོང་པ་སང་དག་ས་ང་ཏང་ SSC བརྒྱུད་དེ་ང་ཏི་པོསཊ་གུན་སྐང་ནང་ཡོད་དེ་ནོག། ད་ཨིན་ན་ང་ཞུ་ཅེས་སི་དོན་དག་ཨིན་ཀི་འི་ SSC བོ་སེ་ལེ་བས་པོའང་ང་ཏི་ཕྲུ་གུ་ནེ་ཕི་ཡ་མང་པོ་ཞིག་གི་ཕི་ཡ་སོ་མ་འདུག། གཞན་ང་ཏང་མང་པོ་ཞིག་གི་ཕི་ཡ་ད་སོ་མ་མི་རུག། ཅི་ཟེར་ན་ལྡི་ལི་ནང་ཅན་ཌི་གར་ལ་སིལ་ཁན་མང་པོ་ཕྲུ་གུ་ནི་ང་ཏང་དུས་རྒྱུན་ང་ཏང་ SSC གུན་ནི་ནང་ཀམ་པི་ཊི་ཊིབ་ཨེག་ཛམ་གུན་ནི་ནང་ང་པར་ཊི་སི་པེཊ་མཛད་ཁན་ནང་མང་པོ་ཡོང་འདུག། བཊ་ཨིན་ཀྱང་ལེ་ཁོ་རང་ནང་བཞུགས་ཁན་མང་པོ་གུན་ནི་ཕི་ཡ་འི་སེ་ལེ་བས་པོ་ང་ཏང་ཅི་ཟེར་ན་ཇམ་མུ་ཀ་ཤི་མིར་སང་སོ་སོ་རིག་སོང་པ་སང་། SSC སེ་ལེ་བས་པོ་ང་ཏང་ཅིག་སོ་སོ་ཡོད་ཅེས་པའི་བཞག་སྟེ་ཏེ་ནེ་བུད་ཁན་ནི་ཞག་གུན་ནི་ནང་ང་ཏེ་ནེ་ལ་དྭགས་རང་སྐྱོང་ཚོགས་པའི་ལྡ་ནེ་ཀ་ཏེ་ནེ་ང་ཞ་ཚང་མའི་འཆར་གཞི་ལྡིངས་ཏེ་ཏེ་ནེ་ང་ཏང་རང་ལེ་ཌིས་ཊ੍రిཀ་པའི་ནང་ང་ང་ཏི་ཕྲུ་གུ་ན་འི་ SSC པོསཊ་པའི་ནང་ང་ཙམ་ཞིག་ངན་ནང་ཏེ་གུན་ནི་ནང་ཕན་ཐོགས་ནན་ཉན་ཅེས་འོ་མཉམ་པོ་འི་ SSC ང་ཏང་སེ་ལེ་བས་པོ་སོ་མ་ཨིན་ཁན་གུན་པོ་ཏེ་ནེ་ཏེ་བོ་ནང་མཉམ་པོ་ག་ཟུག་གི་ཕེ་མི་ལི་ཡར་ཅོ་ཨིན། ཏེ་ནེ་ཏེ་བོ་ནང་ང་ག་ཟུག་གི་ཁོང་ང་ཏང་འི་ SSC ཨེག་ཛམ་གུན་ང་ཏང་ཕེས་ཅོ་ལ་ཁོང་ང་ཏང་ཏ་ཡ་རི་ཅོ་ཨིན་ཟེར་ཁན་པོ་ནང་ངེ་ན་བོར་ཏེ་ཏེ་ནེ་ང་ཞེ་དང་ཕྲི་ SSC ཀོ་ཅིང་ང་ཏང་དང་བུད་ཁན་ནི་ཟླ་གསུམ་ནེ་ཕར་ལ་ང་ཞེ་ཧྲུལ་ལ་མཛད་པིན། ཀ་བའི་ནང་ཁུག་ག་ཧ་ལམ་ང་ཏང་1400ཙོགས་ཤིག་གི་ཕྲུ་གུ་ནི་རེ་ཇིས་ཊར་མཛད། འོ་ཏེ་ནང་ནེ་ཨེག་ཅུ་ཨལ་ང་ཏང་ཇེ་ནུ་ཨིན་ང་ཏང་ཀ་བོ་ནི་ཀོ་ཅིང་པོ་ནམ་ཟེར་ན་ཏེ་ནེ་ཏག་རི་བན་ང་ཏང་1000ཙོགས་ཤིག་གི་ཕྲུ་གུ་ཞིག་གི་ང་ཏང་འི་ཕྲི་ཀོ་ཅིང་པོ་ཟླ་གསུམ་མི་ཀོ་ཅིང་པོ་ ནེ་ན་མཛད། འོ་དང་ཟླ་གསུམ་མི་ཀོ་ཅིང་པོ་ཚར་ཏེ་ཏེ་ནེ་དང་ང་ཞེ་མོག་ཊེསྚ་ང་ཏང་དག་ས་ཅོ་ཅེས་སང་ང་ཞེ་འགོ་འཛུགས་རྟེན་འབྲེལ་མཛད་པིན། འོ་ཏེ་མོག་ཊེསྚ་གུན་ནི་ནང་ང་ང་ཏང་ཕྲུ་གུ་ནི་པར་ཊི་སི་པེཊ་མཛད་དེ་ནོག་ཡ་ལེ། སྐྱོད་པ་སང་ཏེ་ནེ་ང་ཏང་རང་ངི་བརྩོན་འགྲུས་པོ་ཏེ་ཡོང་པིན་གི་ང་ཏི་ཌིས་ཊྲིཀ་གི་པར་ཕོར་མེནས་པོ་ང་ཏང་ཙམ་ཞིག་ཡིན་ན་ང་ཏང་རྒྱལ་ལ་ལུས་ཏེ་སྐྱོད་པ་སང་ཏེ་ཧི་སབ་བི་ཀ་ཏེ་ནེ་ང་ཞེ་དང་པུ་ར་ང་ཏང་SSC་བོ་ང་ཏང་མཛད་དེ་ནོག། འོ་ཐོ་རེ་ཏ་རིག་གི་ཨོ་གསྚ་1་ནེ་5་ཞུ་ང་ཨི་SSC་ང་ཏང་པེ་པར་གུན་ང་ཏང་ཆ་ཅེས་ཟེར་ནོག་སྐྱོད་ད་ལེ། ཏེ་ནེ་ཉམ་པོ་ཉམ་པོ་ད་ང་ཏང་SSC་ཚར་ཏེ་སྟིང་ནེ་ཏེ་ནེ་ཏེ་ཡག་ང་ཡེ་ཞུས་ཏེ་ཡོད་པིན་གི་ང་ཏང་UPSC་ཕི་ཡ་ང་ཏང་ཏེ་ནེ་ང་ཏི་ཕྲུ་གུན་ཏ་ཡ་རི་ཅོ་ཅུག་གིན་ཟེར་ཏེ་ཅི་ཡ་ཟེར་ན་UPSC་བོའང་ང་ཏང་མ་ནེ་ལེ་ཡ་བཞུགས་ཁན་གུན་ཏེ་ནེ་བདེན་པ་རང་ང་ཏང་ངལ་བ་ཅན་གུན་ལ་ང་ཏང་སྐབས་མ་ནེ་ཐོབ་བ་མི་རུག། ཅི་ཡ་ཟེར་ན་རྒྱ་གར་ལ་སོང་སྟེ་ཏེ་ནེ་ང་ཏང་ཏེ་ཀོ་ཅིང་ཨིན་སི་ཊི་ཊུཊ་དྲག་པོ་ནེ་ནང་ང་ང་ཏང་ཐུགས་སེམས་ཏེ་ན་ཏེ་ནང་ང་ང་ཏང་ཀོ་ཅིང་ནེན་ནེན་ཟེར་ན་ཏེ་ནེ་ཏེའོ་སྐྱོག་ས་མི་རུག། ཅི་ཡ་ཟེར་ན་ལྡི་ལི་ཡ་སོང་སྟེ་ཅིག་ད་ཀོ་ཅིང་བོ་རིན་ཅན། གཉིས་པ་ལྡི་ལི་ཡ་བཞུགས་ཤེས་སེ་ང་ཏང་ཏེ་ནེ་ཁར་ཆ་འོ་ང་ཏང་ཏེའོ་ནང་རིན་ཅན་སོང་པ་སང་ཏེ་ནེ་མ་ནེ་ང་ཏང་ངལ་བ་ཅན་ཅིག་ག་ཏེ་ནེ་ཏེའོ་སྐྱོག་སྟེ་ང་ཏང་ཏེ་ཀོ་ཅིང་གུན་ནམ་ཐུབ་བ་མི་རུག། སྐྱོད་པ་སང་UPSC་ཕི་ཡ་ང་ཏང་ཏེ་ནེ་བདེན་པ་རང་ང་ཏང་གའི་ཌེནས་ཤིག་རྒྱལ་ལ་མེད་ན་ཏེ་ནེ་ཏེའོ་ང་ཏང་ཀྲེག་ཅོ་ཅེས་ཏེ་ཨེག་ཛམ་གུན་ང་ཏང་ཀྲེག་ཅོ་ཅེས་པོ་མ་ཀག་སྤེག་ཙོགས་ཤིག་ཡོང་འདུག། སྐྱོད་པ་སང་ལ་དྭགས་ལ་ང་ཏང་ཀོ་ཅིང་ཨིན་སི་ཊི་ཊུཊ་ཡོད་དེ་ནོག། མ་ག་ཙམ་ཞིག་ང་ཏང་ཨེག་སི་ལེནས་ང་ཏང་ཀོ་ཅིང་བེསྚ་ཀོ་ཅིང་ཨིན་སི་ཊི་ཊུཊ་ང་ཏང་ཞུ་ནོག། སྐྱོད་པ་སང་ཏེ་ཙོགས་སེ་ཕན་ཐོགས་པོ་ང་ཏང་ནེན་ཅེས་ལ་ཀག་སྤོ་ཆ་རུག་ཞུས་པ་སང་ཏེ་ནེ་ཏེའོ་ཚང་མ་ནང་ཡིན་ན་བོར་ཏེ་ཏེ་ནེ་དི་རེས་ང་ཞེ་UPSC་ཀོ་ཅིང་སི་ཝིལ་སར་བིས་ཨེག་ཛམ་མེ་ཀོ་ཅིང་ངི་ཕི་ཡ་ཏེ་ནེ་ང་ཞེ་སུ་པར་30་ཙོགས་སེ་པེ་ཊརན་ནི་ཀ་ང་ཏང་སུ་པར་30་ཁོ་རང་ད་མི་ཞུ་མ་གར་ཨིན་ནའང་ང་ཏང་སུ་པར་30་ཙོགས་ཤིག་ང་ཏང་ཊར་གེཊ་ཏེ་ན་ཙོགས་སི་མི་ལར་པེ་ཊརན་ནི་ཀ་ཏེ་ནེ་ང་ཏང་ཕྲུ་གུ་30་ཏེ་ནེ་དི་རེས་ང་ཞེ་ཀའུན་མེ་རིཊ་ཀ་ཨོར་བདེན་པའི་ཌི་ཛར་ཝིང་ཡོད། འོ་ཏེ་བས་ན་ང་ཀྲའི་ཊེ་རི་ཡ་མང་པོ་ལྟས་ཏེ་ཁོའི་ཨིན་ཀམ་ཀྲའི་ཊེ་རི་ཡ་ལྟ་འདུག། ཁོའི་ཕུགས་སུ་ང་ཏང་ག་ཟུག་འདུག། ཕེ་མི་ལི་བེག་གྲའུནྜ་གུན་ཅི་འདུག། ཨོར་ཨེ་ཀ་ཌེ་མིག་གི་ནང་ང་ཕྲུ་གུའི་པར་ཕོར་མེནས་པོ་ཅི་འདུག་ཏེ་འོ་ཚང་མ་ནང་ང་ན་བོར་ཏེ་ཨོར་སུ་ཀ་ཏེ་སྔུན་ལ་པི་རི་ལིམས་པོ་ང་ཏང་ཀི་ལི་ཡར་ཅོས་ཏེ་ཡོད་ན་ཏེ་ནེ་ཏེ་འོ་ན་ང་ཏང་པྲ་ཡོ་རི་ཊི་དང་མེནས་སི་ཕི་ཡ་ང་ཏང་ཏ་ཡ་རི་ཅོ་ཅུག་གུན་ཟེར་ཏེ་ཏེ་ནེ་ཏེ་ཚང་མ་ནང་ང་ན་བོར་ཏེ་ཏེ་ནེ་ང་ཞེ་30་སི་ཊུ་ཌེནྜས་ང་ཏང་UPSC་ཕི་ཡ་ང་ཞེ་དི་རེས་སྐལ་ཅེས་ཨིན། ལྡི་ལི་ཡ་སངྐལཔ་ནང་ཉམ་པོ་ང་ཞེ་དག་ས་ཨི་ཀོ་ཅིང་པོ་SSC་ཡང་དང་བུད་ཀ་ནེ་ཞག་ག་ཅོ་ཨིན་ནོག། UPSC་ཡང་ང་ཞེ་སངྐལཔ་ནང་ཉམ་པོ་ང་ཏང་ཅོ་ཅེས་ཨིན། སངྐལཔ་པོ་ང་ཏང་ནོན་པྲོ་ཕིཊ་བིལ་ཀུལ་ཆེ་རི་ཊེ་བལ་ནང་རྒྱ་གར་རི་ཊོབ་ཨིན་སི་ཊི་ཊུ་ཤན་ཞིག་ཨིན་ནོག། ཨིན་སི་ཊི་ཊུ་ཤན་ཞིག་ཨིན་ནོག། ཀ་བོ་ཨི་ཙོགས་ང་ཏང་ཀོ་ཅིང་སལ་ལ་ཨོར་ཁོང་ནེ་རི་ཀོཌ་པོ་ང་ཏང་མ་རྒྱལ་ལ་ཏེ་ནོག། ན་ཟུག་གཞན་ང་ཏང་ལ་དག་ས་ཁོང་རང་ངོ་ནེ་པྲོ་ཌག་ཅིག་ཅིག་ང་ཏང་ལ་དྭགས་ལའང་ང་ཏང་IAS་ལ་ཨི་ཀ་པོསི་ཊིང་མཛད་དེ་ཡོད། ང་ཏང་དང་ནུབ་རེ་ནང་ང་SDM་མ་བཞུགས་ཏེ་ཡོད་པིན་ལཀ་ཤེ་སིང་གལ་ཟེར་ཁན་བོའང་སངྐལཔ་པའི་ང་ཏང་པྲོ་ཌག་ཅིག་ཨིན་ནོག། སྐྱོད་པ་སང་ཨི་སུ་པར་30་བོའི་ནང་ཀུ་ག་ཏེ་ནེ་ང་ཞེ་ཨི་བོའི་ནང་ང་ཏང་ཙམ་ཞིག་ང་ཏང་ཕྲུ་གུན་རེ་ཇིས་ཊར་ཆ་ཏེ་ནེ་ཏེ་བོའི་ནང་ནེ་བེསྚ་ཨོཕ་བེསྚ་སལ་ཏེ་ང་ཏང་30་ཕྲུ་གུ་ང་ཞེ་རེ་ཛི་ཌེན་ཤལ་ང་ཏང་UPSC་ཀོ་ཅིང་ང་ཨིན་ན་ལྡི་ལི་ཡ་སྐལ་ཅེས་ཨིན་ནོག་ཡ་ལེ། སྐྱོད་པ་སང་ཨི་བོའི་ནང་ང་ཏང་ཉེ་ཞ་གྱུ་ཏེ་ཏེ་ནང་ཞུ་ཅེས་ཨིན། མེག་སི་མམ་ང་ཏང་ཕྲུ་གུ་ན་རེ་ཇིས་ཊར་མཛད་ཟེར་ཏེ་ཨོར་སུ་ཀ་ད་ཞུ་ལོན་མ་འཕྲོད་ད་ཡོད་འགྲོ། ཏེ་ནེ་ཏེ་འོ་ནང་གོ་བ་སྐྱོད་དེ་རེ་ཇིས་ཊར་མཛད་དེ་ཏེ་ནེ་ཨི་ཕན་ཐོགས་པོ་ནེན་ཅེས་སི་བརྩོན་འགྲུས་མཛད་ཟེར་ཏེ་གཞན་མང་པོས་ཏེ་ན་ཐེ་ཚོམ་རེ་ཡོང་འདུག། ཕྲུ་གུ་30་མ་ནེ་ཅི་ཕི་ཡ་མ་བཏང་ནོག་ཟེར་ཏེ་སྐྱོད་པ་སང་ང་ཞེ་ཏེ་ཕི་ཡ་བརྩོན་འགྲུས་པོ་ཏེ་ཅོ་ཅེན་UPSC་ཀོ་ཅིང་བཏང་ལ་འགྲོ་སོང་མ་མང་པོ་ནོག། སྐྱོད་པ་སང་ད་ང་ཏང་ཨི་ཙམ་འགྲོ་སོང་ཅོས་ཏེ་ལྡི་ལི་ཡ་ཀེ་ཞུ་ཨལ་ཞིག་གི་ཕི་ཡ་མ་སི་རི་ཡས་ནོན་སི་རི་ཡས་ཤིག་ཡོད་འགྲོ། ཏེ་འོ་ང་ཏང་ལམ་བཅུག་ག་ན་ཏེ་ནེ་ཏེ་འོ་ནི་ཀ་ཆོན་ལ་ང་ཏང་ཏེ་བོའི་ཀ་ནེ་ང་ཏང་ཕན་ཐོགས་མི་ཡོང་ཅེས་ཤིག་ཀ་འོ་ཕེ་ཏེ་ར་ལ་ཕངས་ཏེ་ཡོང་ཁན་ཏེ་ཙོགས་སང་མང་པོ་འདུག། བདེན་པའི་ཇེ་ནུ་ཨིན་ང་ཏང་སི་རི་ཡས་ཀ་འོ་ནེ་བདེན་པའི་མ་ནེ་པི་རི་པེར་ཅོ་UPSC་ཕི་ཡ་ཌེ་ཌི་ཀེ་ཊེཌ་ནང་ཉམ་པོ་ཌེ་ཌི་ཀེ་ཤན་ནང་ཉམ་པོ་UPSC་ཨེག་ཛམ་བོ་ཀྲེག་ཅོ་ཅེས་སི་ཕི་ཡ་ང་ཏང་དང་པའི་པི་རི་པེ་རེ་ཤན་ཅོ་ནོག། འོ་མང་པོ་ཞིག་ག་ང་ཏང་ཨི་ཀོ་ཅིང་གི་བེ་ནི་ཕིཊ་གུན་ནེན་ཉན་ན་མ་ནོག། ཏེ་ནེ་ཏེ་ཙོགས་གུན་ཨའི་ཌེན་ཊི་ཕའི་ཅོས་ཏེ་བདེན་པའི་རི་ཛལ་ཊ་ཨོ་རི་ཡེན་ཊེཌ་ཊར་གེཊ་སེཊ་ཅོས་ཏེ་ང་ཞེ་ང་ཏང་ཕྲུ་གུ་30་ང་ཞེ་སྐལ་ཅེས་སི་བརྩོན་འགྲུས་མཛད་དེ་ཀ་བོའི་ཀ་ནེ་ཏེ་ནེ་ང་ཏང་ཡོང་ཅེས་ཤ་ནེ་ཞག་གུན་ནི་ནང་ང་ཏང་རི་ཛལ་ཊ་ཏེ་ནང་ཙལ་ཉན་ནེ་མཐོང་ཉན་ནེ་སྐྱོད་པ་སང་ཏེ་འོ་བསམ་པའི་ནང་ཁུར་ཏེ་ང་ཞེ་UPSC་ཕི་ཡ་ཨི་ཕྲུ་གུ་30་ང་ཞེ་སྐལ་ཅེས་ཨིན། ཏེ་ནེ་ཏེ་བོའི་ཕི་ཡ་ཉེ་ཞ་གྱུ་ཏེ་ཞུ་བ་ཕུལ་ཅེས་ཨིན། ཚང་མ་ཙམ་ཞིག་གི་ནང་མེག་སི་མམ་རེ་ཇིས་ཊར་མཛད་སུ་ཀོ་ལི་ཕའི་ཆ་ནང་ཏེ་འོ་ང་ཏང་ལྡི་ལི་ཡ་སྐལ་ཅེས་ཨིན་ནོག་ཡ་ལེ། སྐྱོད་པ་སང་ཏེ་སྟིང་ནེ་ཏེ་ནེ་གསུམ་པའོ་ཡང་ཁག་ཅན་ཅ་ལག་ཅིག་ཅིག་ཏེ་ནེ་ཨིན་ན་ངེ་ང་ཏང་ངེ་ཀའུན་སིལ་ནང་ཐོབ་པ་ཨོ་ནར་བལ་EC་ཆོས་འཕེལ་ཚབ་ཀའོ་ནེ་ཀལ་ཅར་བོ་ཁོང་རང་ངོ་ནེ་གཟིགས་ས། སྐྱོད་པ་སང་དེ་ཞག་ང་ཞེ་མ་ཌེ་ལི་བ་རེ་ཤན་མ་མང་པོ་མི་ཊིང་ལམ་ཕོག་གཅིག་མན་ལམ་ཕོག་གཉིས་མན་ལམ་ཕོག་གསུམ་བཞི་ང་ཞེ་མི་ཊིང་སལ་ཏེ་ཏེ་ན་ECs ཚང་མ་ཡོད་པིན། ང་ཏང་HODs གུན་ནང་བན་ཅིག་ཡོད་པིན། ཏེ་ནེ་ཀལ་ཅར་ཨོ་ཕི་སར་གུན་ཚང་མ་དུག་སྟེ་ཏེ་ནེ་ཀ་ཟུག་ཞིག་ག་བུད་ཀ་ནེ་ཞག་གུན་ནི་ནང་ང་ཏང་ཨི་ཤུས་ཞིག་མཐོང་དུག་པིན་གི་ང་ཏི་སྟེར་གུན་ཚང་མ་དག་ས་སྟོང་སེན་ཆ་དུག་ཟེར་ཏེ། སྐྱོད་པ་སང་ང་ཏི་ཧེ་རི་ཊེཇ་ང་ཏི་མ་ནེ་སའིཊས་མ་མང་པོ་ཀྱག་ཀ་ཏེ་ན་ང་ཏང་སྟུ་པ་ཟེར་འགྲོ་མཆོད་རྟེན་ང་ཏང་ཏེ་ཙོགས་མ་མང་པོ་ནོག། ཡང་ང་ཏང་ཧེ་རི་ཊེཇ་སའིཊས་མ་མང་པོ་ནོག། ཏེ་ནེ་ཨིན་ན་ཟུག་གི་ང་ཏང་པེ་ཊོ་གི་ལིཕ་ཟེར་ནོག། ང་ཏང་རྡོའི་ཀ་ང་ཏང་རྐོས་ཏེ་ཏེ་ཙམ་མ་རྙིང་པ་ང་ཏང་ཨརཊ་ཕོརམ་ཅིག་ཡོད་ཀྱག། ཏེ་གུན་ཚང་མ་ང་ཏང་མང་པོ་སྟོངས་དུག། ཏེ་ནེ་ཏེ་གུན་ཉ་ར་ཅོ་ཁན་ཡོང་མི་རུག། ཞིག་གསོབ་ཅོ་ཁན་ཡོང་མི་རུག། སྐྱོད་པ་སང་སྟིང་བཞིན་ང་ཏི་སྟེར་གུན་ཚང་མ་མ་ནེ་སྟོངས་ཆ་ཅེས་ཙོགས་ཤིག་དུག། མེད་ཁན་ཆ་ཅེས་ཙོགས་ཤིག་དུག་ཟེར་པ་སང་ཏེ་ནེ་ཨི་གུན་ཚང་མ་ཀ་ཟུག་གི་ང་ཏང་སྐྱོབས་ཏེ་བོར་ར་རྒྱལ་ཟེར་ར་ཅིག། ཏེ་ནེ་ཏེ་བོའི་ནང་ང་ཏེ་ནེ་མང་ཆེ་བོ་ཁེ་ཏེ་ན་ང་ཏང་པེ་ནེ་གོ་ཤེས་སི་ཟུག་པོ་ཚང་མའི་གཞུང་ང་ཡོང་ཟེར་ལ་ཀི་ཨི་གུན་ཚང་མ་ཞིག་གསོབ་ཅོ་ལ་ང་ཏང་ཕན་ཞིག་ང་ཏང་སྤེ་ཤལ་ཅིག་གོ་ཤེས་ཨིན་ནོག་ཟེར་ཏེ། ཏེ་ནེ་ཏེ་ན་ནང་བཞིན་ང་ཞེ་འཆར་གཞི་ལྡིངས་ཏེ་ཏེ་ནེ་དེ་རེས་ང་ཏང་ཀའུན་སིལ་ལི་བ་ཇེཊ་ཏི་ནང་ཀུ་ག་ང་ཏང་95ང་ཞེ་པན་ཅ་ཡད་ཧལ་ཀེ་ཀ་ཧར་པན་ཅ་ཡད་ཧལ་ཀེ་ཀ་ང་ཞེ་ལག་གསུམ་གསུམ་ང་ཏང་ལག་གཉིས་གཉིས་སོ་རི་ལག་གཉིས་གཉིས་ང་ཏང་ང་ཏི་ཧེ་རི་ཊེཇ་ཀོན་ཛར་ཝེ་ཤན་ཟེར་ནང་ང་ཏང་ཀོན་ཛར་ཝེ་ཤན་ནང་པི་རི་ཛར་ཝེ་ཤན་ནང་ཨོཕ་ཧེ་རི་ཊེཇ་ནང་ང་ཏང་ཨི་ཧེ་རི་ཊེཇ་སའིཊས་གུན་ཐྲུ་པན་ཅ་ཡད་ཀོ་མུ་ནི་ཊི་ལེ་ཝལ་ལི་ཀ་ང་ཏང་ཏེ་ཚང་མ་ང་ཏང་ཞིག་གསོབ་མཛད་ཉན་ཅེས་ཨ་ནང་ང་ཀོ་མུ་ནི་ཊི་ཐག་བཅད་ནན་ཏེ་སྐྱོད་པ་སང་ཏེ་ནང་ཀུ་ག་ཨོ་ན་རེ་བལ་ཀའུན་སི་ལར་གུན་ནི་གའི་ཌེན་སི་མཛད་དེ་ཏེ་ནེ་པན་ཅ་ཡད་ལེ་ཝལ་ལི་ཀ་ཀ་ཟུག་ང་ཏང་བདེན་པའི་ང་ཏང་སྟེར་རིགས་ཨིན་ཏེ་གུན་ཚང་མ་ཀ་ཟུག་གི་སྐྱོབས་ཏེ་བོར་ཨིན་ཟེར་ཁན་བོ་ང་ཞེ་ཕན་ཌིང་ཅོས་ཏེ་ཏེ་ནེ་དེ་རེས་པན་ཅ་ཡད་ཚང་མའི་ཀ་ང་ཞེ་དོ་དོ་ལག་བོར་ཏེ་95པན་ཅ་ཡད་དི་ཀ་ང་ཞེ་ལག་གཉིས་གཉིས་སི་ད་ལོ་ནེ་ཕ་ལ་ཨི་པེ་ནེ་བོ་བོར་ཏེ་ཡ་ལེ། སྐྱོད་པ་སང་ཨི་བོ་གྱུད་ཏེ་ངེ་ཞ་ཏེ་ན་ཞུ་བ་ཕུལ་ཅེན་གི་ཡོང་ཅེས་ཅ་ནེ་ཏུས་གུན་ནི་ནང་ང་བ་ཇེཊ་གུན་ང་ཞེ་ཨིན་ཧེན་སི་ཅོ་ཅེས་ཨིན། ད་ལོ་ཙོགས་པོ་གོ་མ་རང་གོ་ཟུག་སོང་པ་སང་ང་ཞེ་ལག་གཉིས་གཉིས་མ་ནེ་བོར་ཏེ་མེད། ཨོར་ཨི་ནང་ཀུག་པེ་ནང་ང་ཏེ་ན་མང་ཆེ་བོ་ང་ཏང་པན་ཅ་ཡད་ཧལ་ཀ་ཚང་མའི་ནང་ང་མི་མང་སུ་ན་ཧ་གོ་གོས། ཨིན་ན་ཟུག་གི་གཞན་ང་ཞེ་དག་ས་ང་ཏང་UT ལ་ད་ནེ་ཀ་ང་ཞེ་ཨེཔ་ཅིག་ཡང་མཛད་དེ་ནོག། ཀ་ཟུག་གི་ཧེ་རི་ཊེཇ་སའིཊ་གུན་ཚང་མ་ང་ཏང་ཨའི་ཌེན་ཊི་ཕའི་ཅོ་ཨིན་ཏེ་གུན་ཚང་མ་ཀ་ཟུག་གི་རེ་ཀོཌ་ཅོ་ཨིན་ཟེར་ཏེ། སྐྱོད་པ་སང་ཏེ་ན་ནང་བཞིན་ཏེ་ནེ་ཡུལ་གུན་ནི་ནང་ང་ཏེ་ཟུག་སྟེར་རིགས་ང་ཏང་ལ་ག་ཡོད་ན་ཏེ་ནེ་ཏེ་གུན་ཚང་མ་སྐྱོབས་ཏེ་བོར་ཅེས་པོ་མ་ཁག་ཅན་སོང་སྟེ་དུག། དེ་རིང་ང་ཏང་ཤེས་རིག་སྐྱོབ་ཤེས་ཏེ་ཚང་མའི་ཕི་ཡ་ང་ཏང་ང་ཏི་སྟེར་གུན་ནང་ང་ཏང་ཏེ་གུན་ཚང་མ་ང་ཏང་སྐྱོབས་ཏེ་བོར་གོ་ཤེས་མ་ཁག་ཅན་ནོག། དེ་རིང་ང་ཏང་སོ་མ་ཅ་ལག་གུན་ཅོ་ཅེས་སི་ནང་ང་ཏེ་ནེ་རྙིང་པ་ཅ་ལག་གུན་ནང་ང་ཏང་ནང་བ་མ་བཏང་ཁན་ཙོགས་ཤིག་ཡང་མཐོང་དུག། འོ་ཏེ་བོའི་ཀ་ནེ་ཡང་བདེན་པ་ཡོང་ཅེས་ཅ་ནེ་ཏུས་གུན་ནི་ནང་ང་ཏང་གོད་ཀ་མ་ཆེན་མོ་ལེབ་ཅེས་ནོག། ང་ཏི་ཤེས་རིག་ང་ཏི་རིག་གཞུང་ང་ཏང་ཕི་ཡ་མ་ཁག་ཅན་ཨིན་ནོག། ང་ཏི་སྐད་ཡིག་གི་འོན་ང་ཏི་ཕི་ཡ་མ་ཁག་ཅན་ཨིན་ནོག། ཏེ་ནེ་ཏེ་བོ་ཚང་མ་ནང་ངེ་ན་བོར་ཏེ་ཏེ་བོ་ཚང་མ་ཐུགས་བསམ་མེ་ན་བོར་ཏེ་ཏེ་ནེ་ང་ཞེ་ཨི་པེ་ཀེཇ་པོ་ང་ཞེ་དེ་རིང་ངེ་ཞ་གྱུད་དེ་ང་ཏང་ཨོ་ཕི་ཤལ་ལི་ཀོ་མུ་ནི་ཀེཊ་མཛད་དེ་ཨིན། གཞན་ང་ཞེ་ཨོ་ཕི་ཤལ་ཕང་ཤན་ཅིག་ང་ཏང་མགྱོགས་པ་ང་ཞེ་ཅོ་ཅེས་ཨིན། ཀ་བོའི་ནང་ཀུ་ག་ཏེ་ནེ་ང་ཞེ་ཀེམ་པེན་ཅིག་ཙོགས་ལ་ང་ཏང་ཧྲུལ་ཏེ་ང་ཏང་ཨོ་ན་རེ་བལ་ཀའུན་སི་ལར་ཚང་མས་གོ་མཛད་དེ་ཏེ་ནེ་ཁོང་ནེ་དབུ་བཞུགས་སེ་ན་BDC ཅེར་མེན་BDC ཅེར་པར་སན་གུན་ཏེ་ནང་ཀུ་ག་ཐུགས་ས་མཛད་དེ་སར་པན་ཚང་མ་ཏེ་ཞག་ག་ཏེ་ནང་ང་ཐུགས་ས་མཛད་དེ་ཏེ་ནེ་ཐག་བཅད་ནན་ཏེ་ཡུལ་ལི་ད་ནེ་ཀ་ཐག་བཅད་ནན་ཏེ་ཀ་བོ་གུན་ལ་ང་ཏང་ནང་བ་བཏང་ཨིན། ཀ་བོ་མང་ང་རིག་ཁག་ཅན་ཨིན་ནོག། ཀ་བོ་རིག་མང་ང་རྩ་ཅན་ཨིན་ནོག། ཏེ་གུན་ཚང་མ་ནང་ངེ་ན་བོར་ཏེ་ཞིག་གསོབ་མཛད་ཅེས་སི་ང་ཏང་ད་ལོ་ནེ་ཕར་ལ་གོ་ཟུག་རྟེན་འབྲེལ་མཛད་ཅེས་ཨིན། ཏེ་ནེ་ངས་ཨི་ཀ་ནེ་ཕར་ལ་ངས་ཆོས་འཕེལ་ཚབ་བང་ངས་ཙུ་ཅིག་ངས་བྲིཕ་ཞུ་བྲིཕ་ན་ངས་རང་མོལ་མཛད་དེ་ཞུ་ཅེས་ཨིན། ཅི་ཟེར་ན་ཀལ་ཅར་བོ་ཁེ་ཏེ་ན་དག་ས་ང་ཏང་ཆོས་འཕེལ་ཚབ་ཁོ་རང་གཟིགས་ས་ནོག། ཚང་མ་ལ་ཇུ་ལེ། ཐེང་ཀིའུ་ག་ལེ། ཏེ་ནེ་དག་ས་ཞིབ་ཞིབ་སལ་སལ་ཅོས་ཏེ་ང་ཏང་ཨོ་ན་རེ་བལ་ཅེར་མེན་LHDC ལེ་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་སྐུ་མདུན་ནེ་ཞུ་ཡ་མཛད་ཀྱི་ང་ཏང་རྒྱལ་རབས་ཟེར་ན་གོ་མེ་ནང་ཨིན་འགྲོ་ཀྱི་ཀ་བོ་ང་ཏང་LHDC བོ་ལ་དྭགས་ལ་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལེ་བོ་ཅི་ཕི་ཡ་ཐོབ་སྟེ་ཨིན། ཏེ་ནེ་ཏེ་བོའི་ཀ་ཙམ་ཞིག་སིགས་ཀའུན་སིལ་ལེ་དག་ས་ཤེད་ཏང་ཅིག་ཡོད་ད་ལ་ལེ། ད་ན་བེ་ན་ཚང་མའི་ས་ཁག་ཅན་བོ་ང་ཏང་Conservation and Preservation of Heritage Sites through Panchayats ང་ཏང་སྟེར་ཉིན་སྲུང་སྐྱོབ་ཟེར་ཏེ་ང་ཞེ་བ་ཇེཊ་ནེ་ན་པེ་ནེ་བོར་ཏེ་ཡོད། ཀ་བོ་ང་ཏང་དོ་དོ་ལག་ཨིན་ན་ཀ་བོའི་ནང་ཙུ་ཅིག་ཞིབ་གསལ་ཅོས་སེ་ངས་ཞུ་ན་གའིཌ་ལའིན་དང་པྲོ་སི་ཇར་བོ་ཅི་ཅི་ཡོད་ཟེར་ན། གའིཌ་ལའིན་ཟེར་ན་ཚང་མའི་སང་ང་ལ་ང་ཏང་བིལཌ་ཧེ་རི་ཊེཇ་ང་ཏང་མོསྐ་ཨི་མཱམ་བར་ག་ཏེ་བོ་ཅརཆ་ནང་ཡང་དགོན་པ་ཚང་མ་ཏེ་ན་མཛད་ཉན་ཅེས་ཨིན་ནོག་ག་ལ་ལེ། ཏེ་བོ་མན་པ་ང་ཏང་མཆོད་རྟེན་ཙམ་ཞིག་ཡོད་ནང་མཆོད་རྟེན་བདེ་གཤེགས་མཆོད་རྟེན་དུ་ཞིག་མཆོད་རྟེན་བརྒྱད་ཨིན་ནོག། ཏེ་བོ་མན་པ་ཡང་མཆོད་རྟེན་ཙམ་ཞིག་ཡོད་ནང་ཏེ་བོའི་ཀ་ང་ཏང་ལ་མཛད་ཉན་ཅེས་ཨིན་ནོག་ག་ལ་ལེ། ཏེ་བོ་མན་པ་མ་ཎི་མང་པོ་ཡོད་དེ་ནོག། ང་ཏང་མ་ཎི་མན་ཐང་མང་པོ་ཡོད་དེ་ནོག། མ་ཎི་རིང་མོ་ཡོད་དེ་ནོག་མང་པོ། ཏེ་བོའི་ཀ་ཕྱག་ལས་ཅོ་ཅེས་སེ་ཌི་པ་ཨིན་ན་བོའི་ནང་གའིཌ་ལའིན་སི་ན་ཡོད་ཡ་ལེ། བཞི་པ་བོ་ང་ཏང་མ་མང་པོའི་ཞུ་ཨིན་ཅིག་ཏང་ནོག། ང་ཏང་སོ་ཤལ་མི་ཌི་ཡ་བརྒྱུད་དེ་ཡང་ཨིན་ན་ཟོང་ མང་པོ་ཞུ་ཡིན་ཅིག་བཏང་ཡིན་ནོག། པེ་ཊྲོ་ཀི་ལིབ་ནང་རོག་ཨའུཊ་འུན་མ་ཁག་ཅན་འདུག། ཏེ་བོའི་ཀ་ཕྱག་ལས་མཛད་དགོས་སོག་ཟེར་ཏེ་ཧ་ལ་ལེ། ཏེ་བོའི་ཀ་ཨིན་ཨི་པེ་ནེ་བོ་ཏེ་ཚང་མའི་ནང་སྐྱག་ཉན་ཅེས་ཟེར་ནོག། 2 ལེགས་པོ་ང་ཏང་པན་ཅ་ཡད་ནང་ཅིག་སོང་པ་ཏེ་ཚང་མའི་ནང་སྐྱག་ཉན་ཅེས་ཟེར་ནོག་ཡ་ལེ། ཏེ་བོ་མན་པ་ང་ཏང་ནེ་ཅུ་རལ་ཧེ་རི་ཊེཇ་ཧ་ལ་ལེ། ཧེ་རི་ཊེཇ་ནང་ནེ་ཅུ་རལ་ཧེ་རི་ཊེཇ་ནང་ང་ཏང་ཆུ་མིག་ཡང་མང་པོ་ཡོད་ཀྱག། ཏེ་བོ་མན་པ་ལར་ལྕང་ཡིན་ནོག། ཏེ་ཚང་མ་སྐྱོབ་ཅེས་སི་ཕི་ཡང་ཨི་པེ་ནེ་བོ་སྐྱག་ཉན་ཅེས་ཟེར་ནོག་ཧ་ལ་ལེ། པེ་ནེ་བོ་བཏང་སྟེ་ནང་ཨི་བོ་གའིཌ་ལའིན་སི་པོ་ནོག་ཀ་བོ་ཀ་བོ་ན་སྐྱག་ཉན་ཅེས་སོ་ད་ལ་ལེ། ཏེ་ནེ་ཀ་མི་ཊི་བོ་ཀོན་སི་ཊི་ཊུ་ཤན་ཨོཕ་ཀ་མི་ཊི་བོ་ང་ཏང་ཨོ་ནར་བལ་ཅེར་མེན་སབ་བི་ཞུ་ཡ་ཟ་དག་ས་ཀི་ཨོ་ནར་བལ་ཀའུན་སི་ལར་གུན་གོ་ཅོས་ཏེ་སྟིང་ནེ་ང་ཏང་ BDC ཅེར་མེན་ནང་སར་པན་ཚང་མ་ཏེ་ན་དུག་སྟེ་ཏེ་ནེ་ཁོང་ནེ་ཏེ་ཀོ་མུ་ནི་ཊི་རེ་ཟོ་ལུ་ཤན་བོ་ཅོ་ཅེས་ཟེར་ནོག་ཧ་ལ་ལེ། ད་ཁག་ཅན་བོ་ཏེ་བོ་ནོག། ང་ཏང་ཅི་ལ་ཞིག་ཅོ་ན་ང་ཏང་ཨེབ་ལི་ཀེ་ཤན་ནང་པོར་སི་ཇར་བོ་མ་ཁག་ཅན་དུག་ཧ་ལ་ལེ། ཅི་ཕི་ཟེར་ན་ཉེ་ཞ་ཚང་མས་གཟིགས་སེན་ཡིན་ནོག། ང་ཏང་ཚང་མའི་ཀ་མ་ཀ་ལ་སྐྱོ་མོ་ཞིག་ཡང་དུག། ཏེ་བོའི་ཀ་ང་ཏང་ཨེབ་ལི་ཀེ་ཤན་པོར་སི་ཇར་བོ་མ་སི་ཊྲིཀ་ཅོས་ཏེ་ཧ་ལ་ལེ། ཀ་བོ་ན་ཨེབ་ལི་ཀེ་ཤན་ན་ཅི་ཅི་ཡོད་ཏེ་བོའི་ཕི་ཡ་པུ་ར་གའིཌ་ལའིན་ཅོས་ཏེ་ 3-4 པེ་ཇེས་སི་ཀ་ན་ཌི་ཊེལ་ཅི་ཅོ་ཅེས་ཨིན་ཀ་ཟུག་ཅོ་ཅེས་ཨིན་ཏེ་བོ་མན་པ་ང་ཏང་ནག་ཤ་རྒྱབ་སྟེ་ནང་ཨབ་ལོཌ་ཡང་ཅོ་ཅེས་ང་ཏང་ཨེབ་པེ་ཀ་ལ་ལེ། ཏེ་ནེ་ཏེ་བོ་ཚང་མ་ཅོས་ཏེ་སྟིང་ནེ་ཀོ་མུ་ནི་ཊི་བོའི་རེ་ཟོ་ལུ་ཤན་ཅོས་ཏེ་ནང་ཀོ་མུ་ནི་ཊི་ལ་ད་ནེ་ཀ་ཅོ་ཅེས་ཟེར་ནོག། མང་ཆེ་བོ་ཀི་ཙམ་ཞིག་ཉན་ན་ང་ཏང་ཡུལ་ལེ་ཡུལ་པ་བིངས་ཏེ་ང་ཏང་ཏེ་ཀ་ཕྱག་ལས་ཅོ་ན་ང་ཏང་དག་སང་ཨེགས་མེན་ཐུ་རུ་མ་མང་པོ་ཨེགས་མེན་བོ་ནི་ཕྱག་ལས་མཛད་དེན་ཅིག་ཡིན་ནོག། ཏེ་ཚང་མའི་ཀ་ད་ལས་ཅོ་ཨིན་ཅིག་ཅོ་ཨིན་ཅིག་དང་ཀ་ཀ་རུ་ཁོ་ནེ་ཡུལ་པའི་ཐག་ཆད་ཅ་ད་ཏེ་བོ་ཚང་མའི་ཀ་ཅོ་ཨིན་ཅིག་ཟེར་ནོག་ལ་ལེ། ཁག་ཅན་ཅིག་པོ་ཏེ་བོ་ཀི་2 ལག་པོ་དེ་རིང་བཏང་སྟེ་ནང་ང་ཏང་ 2 ལག་པོ་མང་ཆེ་བོ་མ་མང་པོ་ཌི་བི་ཞན་ཅོ་ཉན་ཅེས་མ་ནོག་ཡ་ལེ། ཨིན་ན་ 2 ལེག་པོ་མེག་སི་མམ་ 1 ལེག་ 2 པཱརཊ་ཅོ་ཉན་ཅེས་ཟེར་ནོག། ཕོར་ཨེག་ཛམ་པལ་མར་སེ་ལང་པན་ཅ་ཡད་ཧལ་ཀེ་ནང་ཡ་ཡང་པན་ཅ་ཡད་ཧལ་ཀེ་ནང་པན་ཅ་ཡད་ཡུལ་བཞི་ལྔ་ཞིག་ཡོང་ག་ལ་ལེ། ཏེ་ཀ་བོའི་ནང་མང་ཆེ་བོ་ཌི་བི་ཞན་བོ་ལག་རེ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 ་མ་ནེ་ཅོ་ཉན་ཅེས་མ་ནོག་ཞུ་ཅེས་ཟེར་ན་ལ་ལེ། ངས་ཏེ་བོ་ཞུ་ཅེས་ཁག་ཅན་ཚོར་རག། དེ་རིང་གི་ང་ཏང་ཨེགས་པརཊ་གུན་ཐུན་ཏེ་ཕྱག་ལས་མཛད་ཅེས་པོ་མ་ཁག་ཅན་དུག་ག་ལ་ལེ། ཏེ་པོར་བི་ཞན་བོ་ཨིན་ན་ཡོད་ཀ་བོའི་ནང་ཨེགས་པརཊ་གུན་ནང་ཁྱོངས་ཏེ་ཁོ་ནང་པོ་དྲི་བ་ཅོས་ཏེ་ཁོ་ནང་ཡང་པོ་གའིཌ་ཅོས་ཏེ་ཡང་ཀ་ཀ་རུ་འོས་འདོམས་ཡོད་ཁོ་ནེ་སཔོརཊ་པོའང་ནེན་ཏེ་གྱེན་ལ་ཁྱེར་ཅེས་ས་ལ་ལེ། ཏེ་ནེ་ཨོ་ནར་བལ་ཅེར་མེན་ཀ་བཀྲ་ཤིས་རྒྱལ་མཚན་ལ་ཐུགས་རྗེ་ཆེ་ཞུ་ཅེས་ཨིན། ངས་ཀི་ཁོ་ནེ་ཅེར་མེན་ཤིབ་པའི་ནང་ང་ལ་དྭགས་ཧེ་རི་ཊེཇ་ཀོ་མི་ཊི་ཟེར་ཏེ་ 11 མེམ་བར་ཀོ་མི་ཊི་ཅོས་ཏེ་ཡོད་པིན། ཀ་བོའི་ནང་ང་ཨིན་པིན་ཡང་མཁས་པ་ང་ཏང་ལ་དྭགས་སི་ཙམ་ཞིག་ཡོད། ཁོང་གུན་ཚང་མ་ཐུས་ཏེ་ནང་ཨི་གའིཌ་ལའིན་སི་ནང་པོར་སི་ཇར་ཚང་མ་པཱས་ཅོས་ཏེ་ན་ལ་ལེ། དག་ས་ཡང་ཡོང་ཅེས་ཅན་ནི་ཊའིམ་ན་ངས་ཏེ་བོ་ཞུ་ཅེས་ཨིན། ཨེབ་པོ་དག་ས་ཌེ་བི་ལོབ་མ་ཆ་ནོག། པུ་ར་ཕུལ་ཌེ་བི་ལོབ་པོ་ཡང་སོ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 འང་ཅོ་དགོས་ཤེས་དུག་ཞུ་རུག་ NIC སེ། ཏེ་ནེ་ཨེབ་པོ་ཨ་ལག་ཌེ་བི་ལོབ་ཅོས་ཏེ་ནང་ཏེ་ནེ་ཡུལ་ཡང་ཀ་ནེ་ཨེབ་པེ་ཀ་ནེ་ཐུ་རུ་ཅོ་ན་མ་ང་བདེ་མོ་ཆ་ཅེས་ཨིན་ནོག་ཞུ་རུག་ག་ལ་ལེ། རྟིང་མཇུག་པེ་ཀ་ངས་ཏེ་བོ་ཏེ་ན་ཞུ་ཨིན་མེ་ལན་རྒྱ་ཚང་མ་ལ་དེ་རིང་ཨི་པེ་ནེ་བོའི་ནང་ཌའི་བར་ཞན་མ་ནེ་ཅི་ག་ཆ་མ་གོས་ཧ་ལ་ལེ། ཌའི་བར་ཞན་ནི་ཕི་ཡང་པེ་ནལ་ཊི་བོར་ཏོ་ད་གར་ཀ་བོ་སྟེར་ཉིན་ཧྲུག་སྐྱོ་བའི་ཕི་ཡ་པེ་ནེ་བཏང་སྟེ་ཏེ་བོ་ཡང་ཏེ་བོ་ཤེས་སྐྱག་ན་ཏེ་བོའི་ཕི་ཡ་པེ་ནལ་ཊིས་ཡང་ according to the rules and ཏེ་བོ་ཅོས་ཏེ་ནང་ཏེ་བོའི་ཀ་ཕོག་ཅེས་ཨིན་ནོག་ཧ་ལ་ལེ། ཡང་ཀོ་ཤན་ཅིག་ཅིག་མང་པོ་ཨིན་ན་ཏེ་བོའང་ཨིན་ནོག་ཀི་ང་ཏང་ཨ་པར་ལེ་ནང་ལོ་ཝར་ལེ་ནང་ང་ཏང་པན་ཅ་ཡད་མེད་དོ་ནོག། MC ཨིན་ནོག། མུ་ནི་སི་པལ་ཀོ་མི་ཊིས་ཨིན་ནོག། ཁོ་ན་དག་ས་ཅེར་མེན་སབ་བི་ཞུ་ཡ་རག་ཀི་དེ་ཞང་ཞུ་ཡ་རག་པིན་ཀི་ ACD གུན་ཨེམ་པ་ཝར་ཅོས་ཏེ་ནང་ཁོང་གུན་ནང་པྲོ་ཇེཀ་བེ་སིས་སི་ཀ་ང་ཏང་སེང་ཤན་མཛད་ཅེས་ཨིན་ནོག་པེ་ནེ་ཧ་ལ་ལེ། ཏེ་ནེ་ལཱསྚ་པེ་ཀ་ཚང་མ་ཨི་ཀ་ཐུགས་རྗེ་ཆེ་ཞུ་ཅེས་ཨིན། ཡོང་ཅེས་ཅན་ནི་ཊའིམ་ན་ངས་རེ་བ་ཅོ་ཨིན་ཀི་ཀ་པེ་ནེ་བོ་དེ་རིང་ལ་དྭགས་རང་སྐྱོང་རི་ལྗོངས་ཡར་རྒྱས་ལྷན་ཚོགས་ལས་སེ་བུད་དེ་ཡོད། ཏེ་བོའི་ཀ་ང་ཏང་ཚང་མའི་ཀོ་མུ་ནི་ཊི་བིངས་ཏེ་མང་ཆེ་བ་ཏེ་ནེ་ཀ་ཕྱག་ལས་ཅོ་ན་མ་རྒྱལ་ལ་ཆ་ཅེས་དུག་བསམ་རག། ཐུགས་རྗེ་ཆེ་ཞུ་ལེ་ཆོག། ཏེ་ཨིན་ན་ཅ་ལག་ཅིག་ནི་ཨེཌ་ཅོ་ན་ཡ་ལེ། ཅིག་ཏ་ཨི་བོ་གའིཌ་ལའིན་སི་པོ་ནོག་ཡ་ལེ། ཨི་གའིཌ་ལའིན་སི་ནང་ཌུས་ཨེན་ཌོནཊ་ཚང་མ་ང་ཏང་ཨིན་ན་པུ་ར་ཌི་ཡ་ཛད་དེ་ཡོད་དེ་ནོག། ཀ་ཟུག་གི་ཅོ་ཅེས་ཀ་ཟུག་གི་ཅོ་ཅེས་མན་ཟེར་ཏེ། ཏེ་ནེ་ང་ཏང་དག་ས་མང་པོ་ཏེ་ནང་དུག་གི་མེ་ཊི་རི་ཡལ་གུན་ཅི་ཡུས་ཅོ་ཅེས་ཟེར་ནོག། ང་ཏང་སྔུན་ལ་ཇེ་སེ་ཤ་སྐ་ལག་ཟེར་ཙོགས་ཏེ་ཙོགས་ང་ཏང་ལོ་ཀལ་མེ་ཊི་རི་ཡལ་གུན་ཚང་མ་ང་ཏང་ཡུས་ཅོས་ཏེ་ཀ་ཟུག་ནེ་ཅུ་རལ་ཨ་ཟུག་ང་ཏང་ཀ་ཟུག་གི་ཀོན་ཛར་བེ་ཤན་ཅོ་གོ་ཤེས་ཟིན་ཏེ་ཧི་སབ་གུན་ནི་ང་ཟ་ཅེས་ཟེར་ནོག། ཏེ་ནེ་ཉམ་པོ་ཅ་ལག་ཅིག་ཅིག་མི་མང་ལ་ཏེ་བོའང་ཞུ་ཅེས་ཟིན། LAHDC ལེ་ཀའུན་སིལ་ལེ་ནང་ཁུལ་ག་ཏེ་ནེ་ཏེ་དག་ས་ང་ཏང་ཅིག་ཏ་ཀོ་མུ་ནི་ཊི་ལེ་ཝལ་ལེ་ཀ་ཨི་ཙོགས་ལ་ཐག་ཆད་ནེན་ཉན་ཅེས་ཀ་འོ་ཀོ་མུ་ནི་ཊི་པར་ཊི་སི་པེཊ་ཅོས་ཏེ་ང་ཏང་རང་སྟེར་གུན་ང་ཏང་སྲུང་ཉན་ཅེས་ཏེ་ཙོགས་ཆ་ཇིལ་ལྡིངས་ཏེ་ནོག། ཉམ་པོ་ཏེ་ནེ་ང་ཏང་གྲཱས་རུཊ་ལེ་ཝལ་ལེ་ང་ཏང་དག་ས་ང་ཏང་ཚིར་ཀེ་གྱོད་ཀྱག་པན་ཅ་ཡད་ཟེར་ན་ཏེ་འོ་ཚང་མ་ང་ཏང་ཀའུན་སིལ་ལེ་ནང་ཀ་ཟུག་གི་ཨིམ་པ་ཝར་ཅོ་ཨིན་ཟེར་ཏེ་ཀ་ཟུག་གི་ཤུགས་ཅན་ཅོ་ཨིན་ཀ་ཟུག་གི་ཤེད་ཅན་ཅོ་ཨིན་ཟེར་ཁན་ནི་ཀ་ནང་བ་མ་ཆེན་མོ་སལ་ཏེ་ཏེ་ནེ་ཨི་ཀའུན་སིལ་ལེ་བ་ཇེཊ་པེ་ནང་ཁུལ་ག་ཧར་ང་ཏང་པན་ཅ་ཡད་ཧལ་ཀ་རེ་རེ་ཡ་ང་ཏང་ཌེ་བི་ལོབ་མེནཊ་ཨོཕ་པན་ཅ་ཡད་ཟེར་ནང་ཀའུན་སིལ་ལེ་ལག་དྲུག་དྲུག་བཏང་ནོག་ཡ་ལེ། སྐྱོད་པ་སང་སྔུན་ལ་ལག་བཞི་བཞི་བཏང་པིན། ད་ལོ་ཡང་ང་ཞེ་ལག་གཉིས་གཉིས་ནན་ཏེ་ལག་དྲུག་དྲུག་ང་ཏང་ཧར་པན་ཅ་ཡད་ཧལ་ཀེ་ནང་ང་བཏང་ནོག། སྐྱོད་པ་སང་ཏེ་ནེ་ཏེ་བོའི་ཀ་ཨིན་ཨེ་ཌི་ཤན་ཏེ་བོའི་ཀ་ང་ཏང་དག་ས་ལག་གཉིས་གཉིས་ཡང་ང་ཞེ་བཏང་སྟེ་ནོག། ཨི་Conservation and Preservation of Heritage ཟེར་ཏེ་ང་ཏང་སྟེར་གུན་ང་ཏང་ སྐྱོབ་སྟེ་བོར་ཅེས་ལ་ཏེའང་ང་ཏང་ཀོ་མུ་ནི་ཊི་ནང་གྲཱས་རུཊ་ལེ་ཝེལ་ལི་ཀ་ང་ཏང་ཐབས་ཆ་ཉན་ཅེས་ནོག་པ་ཟེར་ཞུ་ལེ། ཟེར་ཨིན་ན་ང་ཏང་ཨི་2 ལག་པོ་ཧར་ཕའི་ནན་ཤལ་ཡར་ཨིན་ན་ཐོབ་ཨིན་ཆ་ཆ་ནོག། ཡང་སེ་ཀེན་ལི་ང་ཏང་ཨེན་ཇི་ཨོ་མ་མང་པོ་ཞིག་ཧེ་རི་ཊེཇ་སའིཊ་ག་ལ་སོགས་ནི་ཆ་ག་ལ་ལེ། ཏེ་འོན་ལའང་ཏེ་ཕན་ཌིང་བོ་ཐོབ་ཆ་ནོག་ཐོག་ཤིག། ད་ཨིན་ན་ཟུག་གི་ཨི་བོ་མ་ལབ་ཧར་ཕའི་ནན་ཤལ་ཡར་ན་བོར་ཅེས་ནོག་ཡ་ལེ། ཧར་ཕའི་ནན་ཤལ་ཡར་ན་2 ལག་ཨིན་ཨི་ཝན་ང་ཞེ་ཨི་བོ་ཨིན་ཀྲི་སི་ཅོ་ཅེས་ཡང་བསམ་པ་བཏང་སྟེ་ཡ་ལེ། སྐྱོད་པ་སང་ཨི་བོ་ཅི་ཟེར་ན་ད་ལོ་འགོ་འཛུགས་སོང་པ་སང་ད་ལོ་ང་ཏང་ཅིག་གའིཌ་ལའིན་སི་ཀུན་ཅོ་ན་ཚིར་ཀེ་ན་ཡོང་བ་ལ་ཙ་པིག་ཞིག་འགོར་ཇི་ཆ་རུག་སྐྱོད་ད་ལེ། སྐྱོད་པ་སང་ཏེ་བོ་ཕི་ཡ་ང་ཏང་ཨིམ་པི་ལི་མེན་ཊེ་ཤན་བོ་ཊའིམ་མི་ཀ་ཆ་མ་ཆ་ན་ཏེ་ནེ་ང་ཏང་བ་ཇེཊ་པོ་ང་ཏང་གོད་ལ་ཆ་ཅེས་ཟེར་ནོག། ཏེ་ཕི་ཡ་ད་ལོ་ལག་གཉིས་གཉིས་མ་ནེ་པན་ཅ་ཡད་ཧལ་ཀེ་ཀ་མི་ཡན་མི་བོར་ཀའོ་ང་ཏང་ཨེ་ཅི་ཝེ་བལ་ཊར་གེཊ་ཅོས་ཏེ་ཡ་ལེ། གཞན་ང་ཏང་རྟིང་མ་ཕའི་ནན་ཤལ་ཡར་ནེ་ཕར་ལ་འོ་སྡོམ་མེ་ཧི་སབ་བི་ཀ་ང་ཏང་ཀ་པན་ཅ་ཡད་ཧལ་ཀ་འོ་ནེ་ན་ང་སྟག་གོ་ཤེས་དུག་ཀ་ན་ཕབ་གོ་ཤེས་དུག་ཏེ་བོ་ང་ཏང་ནིཌ་བེ་སིས་སི་ཀ་ང་ཞེ་ཛད་ཅེས་ཟེར་ནོག། སྐྱོད་པ་སང་བ་ཀི་ང་ཞེ་ཟེར་ཏེ་ནོག་ཙམ་ཞིག་ངེ་ནང་ཨིན་ན་ཨེགས་པརཊ་ཀོན་སལ་ཅོས་ཏེ་ཅོ་ནང་འགྲིག་ཅེས་ཨིན་ཟེར་ཏེ་སོང་བ་ལེ། ཨེགས་པརཊ་ཀོན་སལ་ཊེ་ཤན་པོ་ང་ཞེ་ཨིན་ན་མར་ཅོས་ཏེ་བོར་ཏོ། ད་ང་ཏང་ཀོ་མུ་ནི་ཊི་ལེ་ཝེལ་ལི་ཀ་ཅོ་ཅེན་ཟེར་ནང་ཏེ་བོ་ན་ཏེ་བོ་མ་ནེ་མེད་ཀྱག་གི་མ་ང་ཏང་ཤེས་ས་འགྲོ་ཤེས་ས་མེད་འགྲོ་ང་ཏང་ཨི་མ་ནེ་ཞིག་སོབ་ཅོ་ཅེས་སི་སྐོར་ལ་རྒྱུས་ཡོད་འགྲོ་མེད་འགྲོ་ཨི་སྟེར་བའི་ཧིས་ཊྲི་ཡོད་ཀྱག་པ། ཏེ་བོའི་སྐོར་ལ་རྒྱུས་ཡོད་འགྲོ་མེད་འགྲོ་ཅོ་ལ་ཞིག་སོབ་ཅོས་ཏན་ཟེར་ནང་མ་དོ་ད་ནོག་ཡ་ལེ། སྐྱོད་པ་སང་ཏེ་ཕི་ཡ་ང་ཞེ་ཟེར་ཏེ་ནོག་ཙམ་ཞིག་ཨིན་ན་ང་ཏང་ཀོན་སལ་ཊེ་ཤན་ནི་ནང་ང་ཅོ་ཅེས་ཇེ་སེ་ཨིན་ཊེག་ཟེར་ཙོགས་ང་ཏང་ཨི་ཀ་དུག། ཏེ་ན་ཙོགས་ལ་ལོ་ཊི་ཟེར་ན་ང་ཏང་དུག། སྐྱོད་པ་སང་ཏེ་ཙོགས་ཀུན་མཁས་པ་འོ་ན་སྟུན་ཏེ་ཀོ་མུ་ནི་ཊི་རི་ཟོ་ལུ་ཤན་ནི་ཀ་ཁོང་ན་ལས་པོ་བཏང་ནང་འགྲིག་ཏེ་ནོག་ཡ་ལེ། སྐྱོད་པ་སང་ཏེ་བོ་ང་ཏང་བིལ་ཀུལ་ཚིར་ཀའོ་ལ་མོ་ཅོས་ཏེ་ནོག། ཏེ་མ་ནེ་གཞན་ང་ཏང་ཊེན་ཌར་རི་ཀ་ཆ་ཅེས་ཨའོ་ཆ་ཅེས་ཏེ་ན་ཡང་མ་ནེ་ཊེག་ནི་ཀལ་ཨི་ཤུས་མང་པོ་ནོག་པ། ཀ་བོ་ན་ཏེ་ཕི་ཡ་ང་ཞེ་ཟེར་ནོག་ཨི་ཀོ་མུ་ནི་ཊི་ལེ་ཝེལ་ལི་ཀ་ཐག་ཆད་ནེ་ཏེ་ཀོ་མུ་ནི་ཊི་ལེ་ཝེལ་ལི་ཀ་ཁོང་ནེ་མཁས་པ་ཞིག་ག་ཅོ་ཅུག་གིན་ཟེར་ར་ན་ཏེ་ནེ་ཏེ་བོའང་ཅོ་ཅུག་ན་འགྲིག་ཏེ་ནོག་པ། ཏེ་ཤི་ས་ཨི་བི་ཀ་ཅིག་ཅིག་ད་དག་ས་སྐྱོད་ལེ་ཡུ་ང་ཏང་སྤྱི་འཐུས་ཀུན་ནང་པན་ཅ་ཡད་དི་སྐྱོང་ཀུན་རྒྱུད་དེ་ཡ་ལེ། ཉེ་ཞའི་མུལ་ལོག་ཞིག་སལ་ཏེ་རག་གམ་ཡུལ་ལེ་ད་ནི་ཀ་ཀ་ཟུག་ག་སྐྱོབ་སི་ཀུན། ཏེ་བོ་མན་པ་ང་ཏང་ཨི་ཀ་ཕྱག་ལས་མཛད་མཁན་རེ་ལྡེ་མང་པོ་ཡོང་དུག། གཞུང་ངི་ད་སེན་ཊར་གོ་ཝར་མེན་ཊ་ནི་ཨིན་འགྲོ་ད་བི་ཨར་ཨོ་ཨིན་འགྲོ་ཏེ་ནི་རེས་འགའ་རེ་ཁོང་ལ་ཐུགས་རྒྱུས་མ་སྐྱོད་ད་ཨིན་ནའང་ཀ་ཟུག་ག་ཨིན་ནའང་ཡ་ཙ་པིག་ཅིག་ཀོན་སལ་ཊེ་ཤན་ཀོ་ཨོར་ཌི་ནེ་ཤན་མེད་པ་ཨིན་ནའང་ཏེ་ནི་ཏེ་མ་ནི་མན་ཐང་མང་པོ་ཞིག་ཏེ་བོ་ཁང་ཌེ་མེཇ་ཆ་རུག། ཏེ་བོ་ཀ་ཉེ་ཞའི་ཡང་ཕྱག་ལས་ཤིག་མཛད་ཅེས་ཤིག་ཡོད་ད་ལེ། ཡང་ཅིག་ལེ་གཉིས་པ་ཡང་ཏེ་ཟུག་གཏེར་རིགས་རྟེན་རྙིང་རིགས་ཀ་བོ་ལ་རོར་ནང་ཏེ་ཟུག་བིལ་ཌིང་ནང་མང་པོ་གོ་ཤེས་མེད་ཧ་ལེ། ཀ་བོ་ང་ཏང་སྐྱོབ་སུ་གོ་ཤེས་ཏེ་ཟུག་ཨ་མ་གུན་མེད་ལ་མང་པོ་ཞིག་ཡང་ལེབས་སོང་ཧ་ལེ། ཏེ་གུན་ལ་ཨོ་ཝར་ཨོལ་ཧེ་རི་ཊེཇ་ཞིག་ཁ་ཅིག་ཀ་ཞུ་མ་རུང་ས། ཨིན་ན་ཟུག་གི་ཡ་ལེ་ཉེ་རང་སྤེ་ར་ཏན་ཏན་ནི་ནོག། ང་ཏང་དག་ས་ཨི་བི་ཨར་ཨོ་ནི་ནང་ང་ང་ཏང་ཙིག་ཞིག་ཨི་ཤུ་ཡོང་དུག་ཡ་ལེ། ང་ཏང་མང་ཆེ་ང་ཏང་ཨི་པེ་ཊོ་གི་ལིཕ་ང་ཏང་ཨི་རོཌ་ཝའིཌ་ནིང་ནི་ནང་མ་མང་པོ་ཌེ་མེཇ་ཆ་རུག། གཞན་ང་ཏང་དག་ས་མཆོད་རྟེན་བོར་རྟེན་གུན་ད་དག་ས་ང་ཏང་ཏེ་ཨི་ཟུག་གི་ཤིག་སྟངས་ཏོག་ཟེར་ཁན་ནི་ཏེ་ཨི་ཟུག་སྤེ་ར་རིགས་ང་ཏང་ཚོར་ཅེས་ལ་ཡོང་བ་མི་རུག་ཡ་ལེ། དག་ཏེ་བོ་ནང་ང་ཙུ་ཅིག་ཁོང་ན་ཨི་རི་ལི་ཇས་སའིཊ་ཨིན་ནོག་ཟེར་ཁན་ཅིག་ཁོང་ན་རྒྱུས་སོང་པ་སང་ཏེ་བོ་ན་ཁོང་ནི་ཌི་ཡུ་ཀེ་ཨར་བཏང་སྟེ་མ་ནེ་ཁོང་ན་ཏེ་བོ་ལ་ཤོ་པེ་ཊོ་གི་ལིཕ་བོ་རང་བཞིན་ང་ཏང་ཇ་ག་མང་པོ་ཞིག་ག་པ་ཏེ་གང་ཆ་ཏིག་མི་རུག། ཁོང་ན་ཙོ་སྐྱོད་པ་སང་ཏེ་ཙོགས་ཌེ་མེཇ་ཆ་ཁན་ནི་སྤེ་ར་མ་མང་པོ་དུག། དག་ས་ང་ཏང་ན་ཞུ་ན་དག་ས་ཨི་ཁལ་ཙེ་ནེ་ང་ཏང་དག་ས་བ་ཊ་ལིག་རོཌ་ང་ཏང་ཝའིཌ་ནིང་ཅོ་ནོག་ཡ་ལེ། སྐྱོད་པ་སང་ཏེ་ནང་རི་སེན་ལི་རང་ང་ཏང་ཏེ་ནེ་ཨི་ཨོ་ནར་བལ་ཀའུན་སི་ལར་སབ་གུན་ན་ཏེ་ནང་རྒྱུས་སྐྱོད་ཀྱག་གི་ང་ཏང་པེ་ཊོ་གི་ལིཕ་སའིཊ་ཏེ་ཨི་རེ་ན་ཁོ་རང་ཏེ་ཀོན་སརན་ཀའུན་སི་ལར་གུན་ན་རྒྱུས་ཡོད་པ་སང་གི་ཏེ་ན་པེ་ཊོ་གི་ལིཕ་སའིཊ་མ་མང་པོ་ཏེ་ནེ་ཏེ་འུན་ཚང་མ་ཌེ་མེཇ་ཆ་ཅེས་སི་འཇིགས་པ་མ་མང་པོ་དུག། ཨིན་ན་ཟུག་གི་ཌེ་མེཇ་ད་རུང་ཙུག་པེ་མ་སྐྱོད་ཐོག་ཡ་ལེ། མ་ཆ་ཅེས་སི་འཇིགས་པ་མ་མང་པོ་དུག་ཟེར་ཅིག་ཁོང་ནེ་སྔུན་ལ་པྲེ་ཡར་ཨིན་ཕོར་མེ་ཤན་ང་ཞེ་ག་ཁྱོང་ང་ཟད། ཏེ་ནེ་ཀ་བོའི་ནང་བཞིན་ཏེ་ནེ་ང་ཞེ་ཨི་ཀ་ནེ་ཡུ་ཊི་པའང་ཨིན་སི་ཊྲག་ཤན་ང་ཞེ་རི་ཀུ་ཨེསཊ་ཅོས་ཏེ་ང་ཏང་ལེ་ཊར་ཀལ་པིན། བི་ཨར་ཨོ་ང་ཞེ་ཨིན་སི་ཊྲག་ཤན་བཏང་སྤིན། ཀོན་སརན་ང་ཞ་རང་ཌི་པཱརཊ་མེནཊ་ཨེས་ཌི་ཨེམ་ཚང་མ་ལ་ང་ཞེ་ཨིན་སི་ཊྲག་ཤན་བཏང་སྟེ་ཡོད་ཀི་ཏེ་བོའི་ནང་ང་ཅིག་ད་ང་ཏང་སའིཊ་བི་ཟིཊ་ཅོ་ཅུག་ཟེར་ཏེ་ཡ་ལེ། ཨིན་ཀླུ་ཌིང་ཏེ་ནང་ཁུ་ག་ཨོ་ནར་བལ་ཀའུན་སི་ལར་བི་ཌི་སི་སར་པঞ্ಚ་གུན་ཚང་མ་ཨིན་བོལབ་ཅོས་ཏེ་ཨེས་ཌི་ཨེམ་ཨ་བི་ཨར་ཨོ་ཊིམ་ནང་མཉམ་པོ་སའིཊ་ཀ་ཀ་རོཌ་ཝའིཌ་ནིང་དུག་ལ་ཏེ་སའིཊ་གུན་བི་ཟིཊ་ཅོ་ཅེས། སའིཊ་བི་ཟིཊ་ཅོས་ཏེ་སྟིང་ནེ་ཏེ་ནེ་ཀ་ཀ་ཀ་ང་ཏང་འོ་ཙོགས་ཧེ་རི་ཊེཇ་སའིཊ་ཡོད་དོ་པེ་ཊོ་གི་ལིཕ་ཡོད་དོ་ཏེ་ཙོགས་གཏེར་ཡོད་ཁན་གུན་མར་ཀིང་ཅོས་ཏེ་ཏེ་ནེ་ཏེའོ་ང་ཏང་ཏེའོ་རོཌ་ཝའིཌ་ནིང་ནང་ང་སོང་སྟེ་མ་ནེ་འགྲིག་ཅེས་མེད་ན་ཏེ་ནེ་ཏེའོ་ང་ཏང་ཏེ་བོའི་ཀ་ནེ་ང་ཏང་ཡང་ཇ་ག་ཞིག་ག་ཌེ་མེཇ་ཆ་མ་ཅུག་ག་ཀ་ཟུག་གི་ཤིཕ་ཅོ་ངེ་ནོག་ཟེར་ཏེ་ཡ་ལེ། སྐྱོད་པ་སང་ཏེའོ་ཡ་དག་ས་ང་ཞེ་ཨིན་ན་ཟུག་གི་ལ་སིར་ང་ཏང་འགྲུལ་ལེན་ཡོད། གཞན་ཨིན་ན་ཟུག་གི་པུ་ར་ལ་དྭགས་སི་ནང་ཁུ་ག་ང་ཏང་ཧེ་རི་ཊེཇ་སའིཊ་ཧེ་རི་ཊེཇ་ང་ཏང་ཇེ་སེ་ཞུ་བ་ན་ང་ཏི་མཁར་ཡོག་པོ་ཁོ་རང་ང་ཏང་ཧེ་རི་ཊེཇ་ང་ཏང་ཟུག་ཞིག་ཇ་གེ་གེ་ནོག་ཡ་ལེ། མཁར་ཡོག་པོ་ང་ཏང་མ་ཧིས་ཊོ་རི་ཀལ་མ་ཁག་ཅན་ཇ་གེ་ཐེ་རུ། སྐྱོད་པ་སང་ཏེ་འུན་ནི་ནང་ང་ཏང་ རེན་ཌམ་ཀོན་སྟྲག་ཤན་ང་ཏང་གང་ང་ཏང་ཕྱི་རྐྱེན་ན་མེད་མཁན་ཅིག་འོ་མོ་ཌརན་ཀོན་སྟྲག་ཤན་མང་པོ་ང་ཏང་དག་ས་ཆེན་ནང་ནོག། ཨིན་ན་ཟུག་གི་ང་ཏང་ཅི་ཚང་མ་མ་ནེ་ཌིག་ཊེཊ་ཅོ་ཨིན་ཕོརས་ཅོ་ཨིན་ཟེར་ན་ང་ཏང་ཉན་ན་མི་རུག་ཡང་ཅི་མ་ན་ལེ། ཚོགས་པ་སང་མི་མང་ལ་ངས་བསམ་རག་ཨིན་ན་ང་ཅིག་ཅིག་རང་ཐུགས་ཚ་ན་ནམས་ན་ཏེ་ནེ་ངས་བསམ་རག་ཨི་སྟེར་གུན་རྟིང་བཞིན་ཕན་ཅེས་ཟེར་ནོག་ཤོད་ད་ལེ། དག་ས་ཀ་པྲོ་པར་ཊི་བོའི་ནང་ངེ་ཞེ་ཟ་ད་ཏེའོ་སང་མང་ང་ཝེ་ལིའུ་ངས་བསམ་རག་ཏེ་ནང་རི་སི་ཊོར་ཅོ་ན་ཧེ་རི་ཊེཇ་ཀ་ཟུག་ཤེས་སྔུན་ལ་ཡོད་པིན་དག་ས་ང་ཏང་ཅིག་ག་སང་ཅིག་ག་རི་སི་ཊོར་ཅོ་མཁན་འདུག་སོང་ལེ། ཏེ་ཙོགས་སྔུན་ནི་རི་སི་ཊོར་ཟ་སྟེ་ཏེ་ནང་ང་ཏང་སྐོར་ཡང་སྤང་ནི་ཕི་ཡང་ངེ་ཞེ་ཏེ་ནང་ནི་ནང་ང་བཞུགས་ཤེས་ལ་ངེ་ཞེ་བཏང་ངད་ན་དག་ས་སྐོར་ཡང་སྤང་ནང་ཙམ་ཞིག་གི་ནང་ལོ་ཀལ་ང་ཏང་ནེ་ཅུ་རལ་ཨ་ཟུག་ང་ཏང་ནང་ཁང་པ་ཡོད་དོ་ང་ཏང་མ་ལག་ཞི་རི་མེད་མཁན་ཏེ་ཙོགས་སྔུན་ནི་ནང་འདུག་མཁན་མ་མང་པོ་འདུག་པ་ཤོད་ལ་སོང་པ་སང་ཏེ་ཡོད་ཙོགས་པའི་ངས་བསམ་རག་དག་ས་ང་ཏང་མོ་ཌརན་ཀོན་སྟྲག་ཤན་གུན་ཁར་ཡོག་ག་ཟ་ཅེས་པོ་གཞན་ང་ཞེ་དག་ས་ཚུགས་པ་ཅང་ང་ཏང་ཨིན་ན་ཟུག་གི་ཟུག་ཌིག་ཊེ་ཤན་ཅིག་ཙོགས་ཤིག་ང་ཞེ་ཨི་ཤུ་མ་ཅོ་ཡ་ལེ་ཀི་ཌའི་རེག་ཤན་ཙོགས་ཤིག་གི་ཡོད་ཅོ་མི་ཡན་ཟེར་ཏེ་མར་ང་ཞེ་ཨོན་ཨེན་ཨོཕ་མི་མང་ལ་ཞུ་བ་ཕུལ་ལ་ཨི་ཝན་ང་ཞེ་ཏེའང་ཞུས་པིན། ཀི་ངེ་ཞེ་པུ་ར་ཏེ་ཁར་ཡོག་པོ་ཧེ་རི་ཊེཇ་སའིཊ་པོ་ཨེ་ཛ་ཨིཊ་ཨིས་ངེ་ཞེ་ཀའུན་སིལ་ལ་ཧེནཌ་ཨོ་ཝར་ཅོ་ན་ང་ཞེ་ཏེའོ་པྲོ་ཊེཀ་ཅོ་ནི་པུ་ར་ལེ་ཧེ་རི་ཊེཇ་སའིཊ་ཅོས་ཏེ་ཏང་ཏེ་སྟིང་ནེ་ངེ་ཞ་ཨལ་ཊར་ནེ་ཊིབ་ལེནཌ་ཨང་ཏང་ངེ་ཞེ་ཀ་ཀ་ངེ་ཞེ་ཁང་པ་ཅིག་ག་འགྲོ་ངེ་ཞེ་ཡང་ཀོ་མར་ཤལ་ཨེག་ཊི་བི་ཊིས་ཅོ་དགོས་ཤེས་ཅོ་འགྲོ་ཏེ་ཕི་ཡང་ང་ཞེ་ཇ་ག་ཏང་འོ་ཏེ་ཁར་ཡོག་ག་ཙམ་ཞིག་ཁང་པ་ཡོད་ཏེའོ་ང་ཞེ་རི་སི་ཊོར་ཅོ་ཨིན། འོ་ཏེའོ་ང་ཏང་པུ་ར་ཧེ་རི་ཊེཇ་ཊུ་རི་ཛམ་མི་སའིཊ་ཅིག་ན་ཁྱོང་འོ་ཏེ་བོའི་རེ་བི་ནིའུ་ཨང་ང་ཏང་ཤེར་ཅོ་ཨིན་ཟེར་ཏེ་སོང་བ་ལེ། ངེ་ཞ་རེ་བི་ནིའུ་ཨང་ང་ཞེ་ཤེར་ཅོས་ཏེ་ཏང་ཅི་ཚང་མ་ཧྲུལ་ཅེས་ང་ཏང་དུམ་ང་ཏང་ཀའུན་སིལ་ལེ་ང་ཞེ་ཊེག་ཀེར་ཅོ་ཨིན་ཟེར་ཏེ་ཨི་ཝན་ང་ཞེ་ལེནཌ་ཨང་ང་ཞེ་ངེ་ཞ་གོས་ཀ་ཇ་ག་ང་ཏང་པླན་ཅོས་ཏེ་ངེ་ཞ་ཁང་པ་རྩིག་ཅེས་ངེ་ཞ་མཇ་བུ་རི་ཏེ་ཀ་ཁང་པ་རྩིག་གུས་ཏེ་མ་ནེ་ཅ་ར་ཁ་ཅིག་ཡོང་མི་རུག། ཡང་ཏེ་བ་ས་ཀྱད་མེད་མཁན་ཡོང་འདུག། གཞན་མང་པོ་ས་ཀྱད་ཡོང་འདུག། ཏེ་ནེ་མ་ག་ཏེའོ་ཀོ་མར་ཤལ་ལི་ནང་ངེ་ཀོན་ཝརཊ་ཅོ་ཨིན་པ་ཟེར་ཏེ་མལ་ཊི་སི་ཊོ་རི་རེས་ཅོ་རུག། ང་ཞུ་བ་ཕུལ་པིན་མ་ག་རིན་ཀྱང་ཁོང་ནེ་ལམ་ཕོགས་ཅིག་མ་ལམ་ཕོགས་གཉིས་ང་ཞེ་ཞུ་བ་ཕུལ་པིན། ཁོང་ནེ་ཟེར་ང་ཡི་བསམ་པའི་བཏང་སྟེ་ངེ་རང་ལོན་ཞུ་ཨིན་ཟེར་ཏེ་སྐྱོད་པ་སང་དེ་རིང་ཚུགས་པ་མ་སྐྱོད་ད་རུང་ངེ་ཞ་རྒྱུ་ཏེ་ཞུ་བ་ཨི་ཙོགས་ང་ཏང་རང་ཚང་མ་འདུག་སྟེ་ང་ཏང་འཆར་གཞི་ལྡིང་ཉན་ཅེས་ཟེར་ནོག། སྐྱོད་པ་སང་རྟིང་བཞིན་ང་ཏང་འགྱོད་ཅེས་ཤིག་མ་ནེ་ད་དང་པོ་མ་ཟེར་ཆ་ཅེས་མ་ནོག་ཡ་ལེ། སྐྱོད་པ་སང་དག་སའང་ཏེ་ཙོགས་ང་ཏང་ཟད་ཉན་ཅེས་ཡོད་ན་ང་ཞེ་གོ་བ་བིང་སྟེ་ཕྱག་ལས་ཟད་ཅེས་སོང་ང་ཞེ་པུ་ར་སཔོརཊ་ཟད་ཅེས་སོང་། ཀ་ཟུག་ཀ་ཅིག་ཨི་ཌིས་ཊྲིཀ་ང་ཏང་SSRB ཨ་ཟུག་པོ་ཅིག་ལེ་ཨི་བི་ཀ་རི་ཀྲུཊ་མེནཊ་ཅེས་མ་ཆ་ནོག་ཀ་ཞུ་ནོག་མི་ཊིང་འདུག་ཨི་བི་ཀ་ཅེས། ཌིས་ཊྲིཀ་གི་ང་ཏང་SSRB ཌིས་ཊྲིཀ་གི་ང་ཏང་རི་ཀྲུཊ་མེནཊ་པོ་ཅིག་ད་དང་ཚུགས་པ་ང་ཏང་པོསཊ་གུན་ཚང་མ་རེ་ཕར་མ་ཆ་ཡོད་པིན་ཡ་ལེ། པོསཊ་རེ་ཕར་ཅོ་ཅེས་ཟེར་ན་ང་ཞེ་མ་ཨེགས་ཊེན་སིབ་ཨེག་སར་སའིཛ་ཅོས་པིན། སོང་པ་སང་སྔུན་ལ་ནག་ཤ་འོ་ཙུ་ཅིག་ཀི་ལི་ཡ་རི་ཊི་མི་རུག་པིན། ཀར་གིལ་ལི་ཕི་ཡ་ཀ་པོསཊ་པོ་ནོག་ཀ་ཟུག་གི་ཅི་ནོག་ཟེར་ཏེ་ཇེ་སེ་ཌི་བི་ཤ་ནལ་ཀ་ཌར་རི་པོསཊ་ཡང་སྔུན་ན་ཏེ་ཙོགས་ཡོད་ཀྱག་པ་ཀ་འོན་དག་ས་ང་ཏང་ཌིས་ཊྲིཀ་གི་ནང་ངོས་སྟངས་ཏེ་ནོག། སྐྱོད་པ་སང་ཏེ་ཙོགས་ང་ཏང་ཀི་ལི་ཡ་རི་ཊི་མང་པོ་ཞིག་དགོས་ཤེས་ཡོད་པིན་ང་ཞ། ཏེ་ནེ་ཏེའོ་ཚང་མ་ཅོས་ཏེ་ནེ་རི་ཀྲུཊ་མེནཊ་རུལ་ས་ཁྱེར་ང་ཏང་ཚང་མ་ཉམ་པོ་གྲུབ་སྟེ་ནོག་ཡ་ལེ། སྐྱོད་པ་སང་ཏེ་པོསཊ་གུན་ཚང་མ་ང་ཏང་པུར་ཀ་རང་རང་ཨའི་ཌེན་ཊི་ཕའི་ཅོ་ནང་ཏེ་པོསཊ་ཚང་མ་དག་ས་ང་ཏང་རེ་ཕར་ཅོས་ཏེ་ནོག། ཏེ་སྟིང་ནེ་ང་ཏང་རང་ཌིས་ཊྲིཀ་གི་ང་ཏང་རི་ཀྲུཊ་མེནཊ་ནི་པྲོ་སི་ཇར་བོའི་ནང་ང་ཙུ་ཅིག་ང་ཏང་ཨབ་གྲེཌ་ཅོ་ཨིན་ཟེར་ཏེ་ཡོད་པིན་ཡ་ལེ། ཀ་བོའི་ནང་ང་ཊྲན་སྤེ་རེན་སི་མང་རིག་ང་ཏང་ལུས་ཨིན་ཟེར་ཏེ། སྐྱོད་པ་སང་ཏེ་བོའི་ནང་ཀུ་གང་དག་ས་ང་ཞེ་ཏེ་བོའི་ནང་ཨེགས་ཊེན་སིབ་ཨེག་སར་སའིཛ་ཅོ་ཨིན་ཡོད། འོ་ཏེའོ་མོར་ཨོར་ལེས་དག་ས་འགྲིག་སྟེ་ནོག་སྐྱོད་ད་ལེ། གཞུང་ཇ་ང་ཞེ་ཊེན་ཌར་བཏང་སྤིན་ཅིག་ཅིག་ཡ་ཏེ་བོའི་ཀེ་རེ་ཌི་བི་ལི་ཊི་བོའི་ཀ་ཙུ་ཅིག་ཡང་ཨི་ཤུ་ཞིག་ཡོང་ཡ་ཅིག་ཏེ་ནེ་ཏེའོ་ཡང་ལོགས་ཏེ་ཏེ་ཀ་ཊེན་ཌར་བོ་ཀེན་སེལ་ཅོ་གོས། ཏེ་ནེ་དག་ས་ང་ཞེ་ཊ་ཊ་ཊིས་ཀོན་སལ་ཊེནཊ་མ་ན་སོང་པ་སང་དག་ས་མ་ཡང་ཅིག་ཅིག་ཀ་འོན་ཁེ་ཏེ་ན་རི་ནའུན་ནི་ཟུག་ཤིག་ཨིན་ཅེས་ཟག་ཡ་ལེ། ང་ཨེག་ཛེག་ཊི་ལི་ཁོང་ནི་མིང་བོ་ཡོད་ཨི་ཏུ་ཡོང་མེ་རག། ང་ཏང་ཨེམ་པློའི་མེནཊ་ཨོ་ཕིས་ལ་རྒྱུས་ཡོད། སོང་པ་སང་ཁོང་ཉམ་པོ་ང་ཞེ་ཨི་པྲོ་སི་ཇར་གུན་ཚང་མ་སིས་ཊམ་གུན་ཀ་ཟུག་གི་ཊྲན་སྤེ་རེནཊ་བོར་ཉན་ཅེན་ཏེ་བོ་ནི་ཀ་ང་ཏང་ཕྱི་རྐྱེན་ན་ཁྱོང་ཅེས་སི་དག་ས་ལས་ཅོ་ན་ཡོད། འོ་མགྱོགས་པ་ཨི་SSC ཨེག་ཛམ་བོ་ང་ཏང་ཆ་ཚར་ར་ཅིག་ང་ཞེ་ནོ་ཊི་ཕའི་ཅོ་ཅེན་ཡ་ལེ། པོསཊ་གུན་ཚང་མ་ཨོལ་རེ་ཌི་ང་ཞེ་རེ་ཕར་ཅོས་ཏེ་UT ནེ་རེ་ཕར་ཅོས་ཏེ་ང་ཏང་ཌིས་ཊྲིཀ་ག་ང་ཏང་བཏང་སྟེ་ཡོད་དེ་ནོག། འོ་ཨི་SSC ཨེག་ཛམ་བོ་ཚར་ཏེ་ཏེ་ནེ་ང་ཞེ་མགྱོགས་པ་ནོ་ཊི་ཕའི་ཅོ་ཅེན། ད་ཞུ་ས། སི་སི་སི་དག་ས་ང་ཏང་ཉེ་ཞའི་ཨེག་སར་སའིཛ་ཞིག་མཛད་དེ་རག་པ་ད་ཌིས་ཊྲིཀ་ཀེ་ཌར་པོ་དག་ས་ལ་དྭགས་སི་ན་ཙམ་ཞིག་འདུག་ལེ། ད་ང་ཡུ་ནི་ཏག་ཏོ་མ་ནི་ཀེ་རང་ཆ་སེ་ནི་པོ་ནང་དུ་ཕེ་ཆེ། པོ་ཙམ་ཞིག་འདུག་ད་ཨེག་ཛེག་ཊི་ལི་ང་དག་ས་ཞུ་ཐུབ་ཅེས་མེ་རག་ཡ་ལེ། ཅི་ཟེར་ན་ད་རུང་ཇ་ག་ཅིག་ཁ་ཅིག་གི་ནང་ང་ཌི་པཱརޓ་མེནཊ་ཁ་ཅིག་གི་ང་ཞེ་ཨེག་སར་སའིཛ་ཅོ་ཡོད། མ་རཕ་ལི་ཞུ་ད་ངས་ཨེ་པྲོག་སི་མེ་ཊ་ལི་ངས་ཞུས་ད་ནི་ན་ཟུག་གི་ངེ་རང་ཊིས་བཏང་སོང་པ་སང་ ཀའོ་ང་ཏང་པི་རི་སའིཛ་ཨིན་ཕོར་མེ་ཤན་མ་ནོག། ཅི་ཏོང་ཡང་ཨ་གེ་པི་ཆེ་ཆད་ན་ང་ཡང་don't take me as wrong སོང་ལེ། མ་གར་ངས་ཞུ་ཅེས་སི་དེ་ན་འོན་གྱི་ལག་བག་ལག་བག་ངའི་350་400་པོསཊ་ཙོགས་ཤིག་ང་ཏང་ལེ་ཌིས་ཊྲིཀ་གི་ནང་ཁུལ་ང་ཞེ་ཨེཌ་ཝར་ཊའིཛ་ཅོ་ཅེས་སི་ནོག་ཡ་ལེ། སྐྱོད་པ་སང་དེ་ན་ཌན་ཌེག་ང་ཏང་ཀར་གིལ་ལི་ནང་ཨེཌ་ཝར་ཊའིཛ་ཅོ་ཅེས་སི་ནོག། हाजी साहब, जिस तरह ब्यूटिफिकेशन और क्लीननेस का खास ख्याल रख रहे हैं, तो बहुत सारे ऐसे गांव हैं जहां जल जीवन का काम कर रहा है, तो वहां पर जितने भी जो ऑन साइट जो वर्क काम कर रहा है, वो लोग अपना काम करके निकल जाता है और वहां पर जो रोड के साइड हो या कहीं पर भी हो, वो सारा फिर बाद में वो उसी दिशा में नहीं ला रहा है। तो उसकी वजह से बहुत सारे ऐसे गांव हैं जहां पर धूल बहुत उड़ रहा है। तो इसके बारे में गवर्नमेंट का क्या इंस्ट्रक्शन है उन एजेंसीज को? མ་ནི་ཡ་ལེ་ད་ཡུ་JJM ལ་སི་ན་ད་ཀོ་ཤན་བོ་ཨས་ལི་ད་of the track སོང་ཡ་ལེ། क्योंकि हमने तीन टॉपिक पे बोला था, ད་ཡ་ཨི་ཤུས་མི་འདྲ་རིགས་ཡོང་བ་རག་གཞན་चलो हम बताएंगे। ཏེ་མ་ནེ་ཨིན་ན་ཊོ་པིག་ཀོན་སརན་གུན་ནི་ཀ་རིག་དྲི་བ་རིགས་མ་ཡོད་པིན་ན་ཏེ་གུན་ནི་ཀ་ཀི་ལི་ཡ་རི་ཊི་མི་མང་ས་མ་རིགས་ཆ་ཅེས་ཟེར་ནོག། ད་སྐྱོད་པ་སང་JJM ནང་ངེ་ངེ་རང་ཏེ་ན་ཞུན་གི་JJM ནང་ཀུ་ཇེ་སེ་ཇ་ག་ཁ་ཅིག་ག་ཏར་ཀོལ་ཌེ་མེཇ་ཆ་དུག་ཡ་ལེ། ཕོར་ཨེག་ཛམ་པལ་ཏར་ཀོལ་ཌེ་མེཇ་ཆ་ཁན་གུན་ཨོལ་རེ་ཌི་ང་ཏང་DPR ནང་ཨིན་ཀླུཌ་ཅོས་ཏེ་ནོག་ཡ་ལེ། སྐྱོད་པ་སང་ཨིན་ཀླུཌ་ཅོས་ཏེ་ང་ཏང་BT ཅོ་ཅེས་ནོག། ད་ང་ཏང་བྱང་ཐང་ཡུལ་ཙོགས་ཐག་རིང་ཨིན་འགྲོ། ཕོར་ཨེག་ཛམ་པལ་ཏེ་ན་ཙོགས་ལ་སིང་གེ་ལ་ལོག་ཨེ་རི་ཡ་ཨིན་འགྲོ། ནུབ་རེ་ཡང་ཡུལ་ཐག་རིང་གུན་ཨིན་འགྲོ། ད་ཏེ་གུན་ནི་ནང་ང་ཅི་ཡོང་དུག་ཡ་ལེ། ཨི་བླེག་ཊོབ་ཅོ་ཁན་ནི་ཀོན་ཊེག་ཊར་གུན་དཀོན་མོ་རིགས་མ་ནེ་ཡོང་བ་མི་རུག། སྐྱོད་པ་སང་དུན་ལ་ང་ཏང་ཅི་ཏོང་པི་ལན་རིགས་ཨེ་ཝེ་ལེ་བལ་མེད་ན་ཏེ་ནེ་ཏེ་ཇ་ག་གུན་ནི་ཀ་ང་ཏང་ཏར་ཀོལ་ཁྱེར་ཅེས་པོ་ང་ཏང་དཀགས་པོ་ཆ་རུག། ད་སོང་པ་སང་ད་ང་ཏང་ཇེ་སེ་སིང་གེ་ལ་ལོག་ན་ལིང་ཤེད་དེ་ང་ཏང་ཇ་ག་ཞུ་བ་ན་ཏེ་བོའི་ཀ་ལིང་ཤེད་དེ་ནང་ང་BT ཏང་གོས་ས་ན་ཏེ་ནེ་ཏེ་ཏར་ཀོལ་བོ་ཁལ་ཙེ་ནེ་ཁྱེར་ཏེ་མ་ནེ་ཅང་ཅ་ར་ཡོང་མི་རུག། ད་ཁལ་ཙེ་ནེ་ལིང་ཤེད་ད་ཏར་ཀོལ་བོ་ལེབ་ལེབ་པ་ཏང་ཤེས་ནོག་པ། སྐྱོད་པ་སང་ཏེ་བོ་དོན་དག་མེད་ཁན་ཆ་ཅེས་ནོག། སྐྱོད་པ་སང་ཏེ་ན་ནི་ཡ་རེསཊ་གུན་ནི་ནང་ང་པི་ལན་ཡོད་མེད་པ། ད་པི་ལན་ཅིག་ཏེ་ཇ་ག་གུན་ནི་ཀ་ཏེ་ཙ་ནེ་སེཊ་ཨབ་ཅོ་རུག་ཀ་ཙ་ནེ་པྲོ་ཇེཀ་མང་པོ་ཀམ་པའིལ་ཅོས་ཏེ་ང་ཏང་ནེན་ན། ཇེ་སེ་ང་ཏང་ཨི་བོའི་ཀ་1་ཀི་ལོ་མི་ཊར་ཡོད་ཀྱག། ཨ་ཙམ་ཞིག་གི་ནང་ང་2་ཀི་ལོ་མི་ཊར་ཡོད་ཀྱག། ཨ་ཙམ་ཞིག་ན་3་ཀི་ལོ་མི་ཊར་ཡོད་ཀྱག། ཏེ་ན་ཨེ་རི་ཡ་བོའི་ནང་ང་ཀོན་ཊེག་ཊར་ཅིག་ཅིག་ག་40-50་ཀི་ལོ་མི་ཊར་ཅིག་གི་ལས་ཐོབ་ན་ཆ་ཆུན་ཅོས་ཏེ་ཏེ་ནེ་ཁོའི་རེཊ་ལ་ཏེ་གུན་ཚང་མ་ཀམ་པའིལ་ཅོས་ཏེ་ཀོན་ཊེག་ཅིག་ཅིག་ནེན་ཏེ་ན་BT ཅོ་ཅེས་ནོག་ཡ་ལེ། སྐྱོད་པ་ཏེ་བོ་དག་ས་ང་ཞེ་ཇེ་སེ་དང་ཆུ་ཤུལ་གུན་ནི་ནང་ང་ང་ཞེ་ཅོས་པིན། ཏེ་ན་ཙོགས་ལ་ཉེ་འཁོར་རི་ཇ་ག་གུན་ནི་ནང་ཅོས་པིན། དག་ས་ང་ཏེ་བྱང་ཐང་ཉུ་མ་སའིཌ་གུན་ནི་ནང་ང་ཞེ་ཏེ་ཙོགས་ཨ་ཟུག་ལའིན་ནི་ཀ་ལས་ཅོ་ནོག། སྐྱོད་པ་སང་ཏེ་ཕི་ཡ་ཚུ་ཅིག་དཀགས་པོ་ཆ་རུག་ཡ་ལེ། གཞན་མ་ཅོ་མ་ནོག། སོང་པ་སང་ཏེ་ཙོགས་ཊེག་ནི་ཀལ་ཨི་ཤུས་མ་མང་པོ་ཆ་རུག། སོང་པ་སང་སྐབས་ཐོག་ཅིག་འོ་བརྒྱལ་ཐོང་ཅེས་ཟེར་ནོག། མི་མང་ས་ཏེ་ན་ཞུ་ཅེས་ཨིན་ཀོ་པ་རེཊ་མཛད་ཧ། JJM ལ་སི་ནང་ངེ་ཡང་སྐྱར་ཞུ་ཡོད། ངེ་ཞ་དེ་རིང་ཡང་ངེ་ཞ་མི་ཌི་ཡ་པ་ལྷན་རྒྱས་བརྒྱུད་དེ་ངེ་ཏེ་བོ་ཞུ་ཅེས་ཨིན། ཨོར་ཁཱས་ཀར་ངེ་ཞ་ཞུ་བ་ཕུལ་ཅེས་ཨིན། ཀི་JJM ཀོ་ལི་ཊི་བོ་ཀ་ནེ་མེད་ང་ཏང་ཚང་མས་ཅེག་ཅོ་ཅེས་མཛད་ཟེར་ཁན་བོ་ཡུལ་པ་འོ་ན། ཨོ་ཏེ་ནང་ནེ་ཡང་ཁཱས་ཀར་ཡུལ་ལི་ང་ཏང་གོ་ཆེད་གུན་ན་ངེ་ཞེ་ཀ་རག་ལས་ཏེ་ནོག། ཅི་ཟེར་ན་སྟིང་ཞིན་ཨི་JJM པྲོ་ཇེཀ་པོ་ངེ་ཞ་རང་ཧྲུལ་ཅེས་ཟེར་ནོག། སྐྱོད་པ་སང་ཐོ་རེ་ཧེནཌ་ཨོ་ཝར་བོ་ངེ་ཞེ་མཛད་ཅེས་ཟེར་ནོག། ངེ་ཞ་ཧེནཌ་ཨོ་ཝར་ཅོ་ཅེས་ནོག། ངེ་ཞེ་ཊེག་ཨོ་ཝར་ཅོ་ཅེས་ནོག་ཨི་པྲོ་ཇེཀ་པོ། སྐྱོད་པ་སང་ཏེ་སྟིང་ནེ་ཕའི་ནལ་ལི་ཨོ་ཕི་ཤལ་ལི་ཨི་JJM པྲོ་ཇེཀ་པོ་ཀམ་པི་ལིཊ་ཨིན་ཟེར་ཏེ་ང་ཏང་སེན་ཊྲལ་གོ་མེནཊ་ནང་ང་ཏང་ངོ་སྤྲོད་བཏང་ཅེས་ཟེར་ནོག། སྐྱོད་པ་སང་ཏེ་བོ་ད་གཞན་ཡང་ཡུལ་ཚང་མའི་ནང་ང་5%་ཀོན་ཊི་བིའུ་ཤན་བོ་ང་ཏང་JJM ལ་སི་ནང་ང་ཡུལ་པ་ཅོ་གོས་ཏེ་ནོག་ཡ་ལེ། ང་ཞེ་UT ལ་དྭགས་སི་ནང་ང་ང་ཏང་ཏེ་བོ་ང་ཏང་དག་ས་UT ང་ཏང་ཡུ་ང་ཁུར་ན་ཟེར་ཁན་བོའི་ཀ་དག་ས་ང་ཞེ་ཐག་ཆད་ནེ་ནེ་ནོག། སྐྱོད་པ་སང་JJM ལས་པོ་ཀ་ནེ་མེད་མི་མང་ལ་གཟིགས་རྟོག་མཛད་གོས་ཤེས་ནོག། ཁོའི་ཀོ་ལི་ཊི་ཅེག་ཅོ་གོས་ཤེས་ནོག། སེ་ཐིལ་ལ་དྲན་དྲ་འགྲུ་རུག་ག་མི་རུག་ཟེར་ཁན་བོ་མི་ཌི་ཡ་པ་ནང་ངེ་ས་མ་རག། ཏེ་བོ་རིག་ག་ངེ་ཞ་ཡང་ཨིན་ཕོར་མེ་ཤན་ཐོབ་པ་ན་བི་ཤག་ངེ་ཞ་ཨོ་པན་མཛད་གོས་ཤེས་ནོག། ཅི་ཟེར་ན་ཡང་ང་ཏང་ཧིས་ཊི་རི་ནང་ང་ཡང་ང་ཏང་ཨི་ཙོགས་སི་ཀེལ་ཆེན་མོའི་ཀ་ཅི་ཟེར་ན་ཨི་ཙོགས་ང་ཏང་ནང་ནང་ཀྲོང་ཀྲོང་ང་ང་ཏང་ཏེ་བོའང་ཕུགས་སི་སྒམ་ཡུལ་གུན་ནི་ནང་ང་ཨི་ཙོགས་འཐུང་ཆུ་ལག་མོ་བཏང་ཅེས་སི་འཆར་གཞི་ཐོབ་པས་ན་ཧེ་ཟེར་ཅེས་ཟེར་ནོག། ཡུ་དག་ས་ང་ཏང་སོ་དེ་ཅན་ནོག། UT སོ་མ་ན་ཐོབ་སྟེ་ནོག། ན་རེན་དྲ་མོ་དི་སྐུ་མདུན་ན་ཐུགས་རྗེ་ཆེ་ཞུ་གོས་ཤེས་ཟེར་ནོག། ཀི་ཨི་ཙམ་སི་ཀེལ་ལི་ཀ་པྲོ་ཇེཀ་ཆེན་མོ་ང་ཏང་ལ་དྭགས་ལ་ང་ཏང་དྲན་དྲ་ང་ཏང་ཐོབ་བཅུག། སྐྱོད་པ་སང་ཨི་བོའི་ཕན་ཐོགས་པོ་ངེ་ཟེར་ར་ང་ཞ་ཀོན་ཊེག་ཊར་གུན་ནང་ཞུ་བ་ཏེ་ན་ཕུལ་པིན་ཀི་ཡོ་ངེ་རང་service to the people of Ladakh ཨིན་ཟེར་ཏེ། ཉེ་རང་སར་བིས་ཅོ་ཉེ་རང་ཀོན་ཊི་བིའུ་ཤན་ཅིག་ཆ་ཅེས་ཟེར་ནོག། ཐོ་རེ་ལ་དྭགས་སི་སྒམ་ཡུལ་ལི་ནང་དུག་ཁན་ནི་མི་འུ་ན་ཀ་འུ་ན་ནང་ན་འཐུང་ཆུ་ལག་མོ་ཐོབ་བ་མེད། ཀ་འུ་འཐུང་ཆུ་ལག་མོའི་ཕི་ཡ་མ་ནེ་ཀི་ལོ་མི་ཊར་གཅིག་གཉིས་ཆ་གོས་ས་ཆུ་ཙ་ལ་ལ། ཏེ་འུ་ནི་ཕི་ཡ་སར་བིས་ཆ་ཅེས་ནོག། ཏེ་འུ་ང་ཏང་མ་ནེ་དགེ་བའི་ལས་ཤིག་ཨིན་ནོག་ཞུས་ཏེ། སྐྱོད་པ་སང་ཨི་ནང་ང་ཅིག་ད་པེ་ནེ་ཀ་མ་ཡི་ཅོན་ཟེར་ཏེ་ང་ཏང་ལས་ཅོ་གོས་ཤེས་མ་ནོག། ཨོར་ང་ཏང་མགོ་སྐོར་ཏེ་ང་ཏང་མི་མང་ལ་མགོ་སྐོར་རན་ཟེར་ཁན་ནི་ལས་ཅོ་གོ་ཤེས་མ་ནོག། ཨོར་མི་མང་ལ་ཙ་པིག་ཞིག་ཚ་ན་ཁུར་ཏེ་ཇེ་ཇེ་མེ་ལྟས་གུན་ཟིང་སྟོག་མཛད་གོ་ཤེས་ནོག། ལས་ཐག་རིང་ལས་ལ་ཅེ་ལེན་ཇེས་མ་མང་པོ་འདུག། མང་ཉུང་དག་ས་ཇ་ག་མང་པོའི་ནང་ཀམ་པི་ལེན་ཡོང་འདུག། ཏེ་འོན་ཁྲིག་ཅོ་ནང་ཡིན་ནོག། མ་གར་སྒྲུབ་པ་ལས་འགྲུལ་ཙ་ནེ་ངེ་ཞེ་གཟིགས་རྟོག་མཛད་དགོས་ཟེར་ནོག། སྒྲུབ་ཚར་ཏེ་སུབ་ཚར་ཏེ་སྟིང་ནེ་ཡང་ང་ཏང་ཀམ་པི་ལེན་ཅོ་ཏེ་ན་ཏེ་ན་ཡང་ང་ཏང་འགྲོ་སོང་མང་པོ་ཡང་གོ་མ་ནེ་ཆ་ཅེས་ཡང་ཁོད་ཀ་མང་པོ་སླེབས་འདུག། ཏེ་ཕི་ཡ་གཞན་ཡང་སྐྱར་ངེ་ཞ་ཚང་མ་ཞུ་བ་ཡིན། འོ་ཇེ་ཇེ་མེ་པྲོ་ཇེཀ་པོ་ང་ཏང་ཚང་མའི་ཕི་ཡ་མ་ཁག་ཅན་ཡིན་ནོག། འོ་ཚང་མས་ཡིན་ན་ང་ཐུགས་ཚ་ན་ནམས་ཏེ་ཕྱག་ལས་མཛད་ལོ་ཟེར་ཏེ་ཏེ་ན་ཞུ་ལེ། ཀ་ས་ཀ་ལེ་ཀ་ལེ་དག་ས་མོ་ལ་ཇ་ཀི་DSSRP ལ་སི་རི་ན་ཁྱོང་ཚེ་སི་ཕི་ཡ་ལ་དྭགས་རང་སྐྱོང་ཚོགས་པའི་ཕྱོགས་ན་ཕྱག་ལས་ཤུགས་ཆེན་མཉམ་པོ་མཛད་དེ་ཡོད་མོ་ལེ་ཧ་ཀ་ལེ། ད་ཨི་བོ་ལ་སི་རི་ན་ཡོང་ཚེ་སི་ན་དུས་ཙམ་ཞིག་འགོར་ཙ་ནོག་ཀ་ལེ། DSSRP ངས་ཟེར་ར་ཚབ་ལེ་ཡ་མང་པོ་ཞུ་བན་ཟེར་ཏེ་སོང་པ་སང་སྐབས་ཐོག་ཅིག་བྱས་ཟེར་ན་ང་ཞེ་SSC ང་ཏང་ཌིས་ཊ੍రిག་ཨེམ་པློའི་མེནཊ་ཨོ་ཕི་སར་རེ་ལྟ་ནོག་ཡ་ལེ། ཨེམ་པློའི་མེནཊ་ཌི་པཱརཊ་མེནཊ་རེ་ལྟ་ནོག། སྐྱོད་པ་སང་ད་ཌིས་ཊ੍రిག་གི་དང་ང་ཏང་ཨེམ་པློའི་མེནཊ་ཨོ་ཕི་སར་བདེ་ལེགས་སབ་ངས་ཏེ་ན་ཨེམ་པློའི་མེནཊ་པུ་ར་ཨོ་ཕི་སར་ལ་ངས་ཐུགས་རྗེ་ཆེ་ཞུ་ཅེས་ཡིན། བྱས་ཟེར་ན་ཨི་SSC ཨེག་ཛམ་པོ་སག་སེས་ཕུ་ལི་ཀོན་ཌག་ཅོ་ཅེས་ཟེར་ན་མཚན་ཉིན་བཏང་སྟེ་ཁོང་ནེ་ཡ་ལེ། འོ་མཉམ་པོ་མཉམ་པོ་དག་ས་ཨི་UPSC ཨི་ཐོ་རེ་བྱས་ཟེར་ན་UPSC ཀོ་ཅིང་མགྱོགས་པ་སི་ཊཱར་ཆ་ཅེས་ཟེར་ནོག། སོང་པ་སང་ཏེ་འོ་ནེ་ནང་ཁུག་ག་ཏེ་པྲོ་སི་ཇར་ཅོ་ཅེས་ཏེ་ཤུ་གུན་ཅོ་ཅེས་ཕྲུ་གུན་ཚང་མ་རེ་ཇིས་ཊར་ཆ་བཅུག་ཅེས་ཏེ་ནེ་ཡང་ཏེ་ཨེག་ཛམ་ཀོན་ཌག་ཅོ་ཅེས་ཏེ་ཚང་མ་སྐྲུ་ཊི་ནི་ཅོ་ཅེས་ཏེ་ཚང་མའི་ཀ་ཌུབ་ལི་ཀེ་སི་ད་ཆ་མི་རུ་བ་ཏེ་ཚང་མའི་ནང་ཨེམ་པློའི་མེནཊ་ཌི་པཱརཊ་མེནཊ་ཨིན་གེཇ་ཅོས་ཏེ་བྱས་ཟེར་ན་SSC ང་ཞེ་ཏེ་བ་ཅོས་པིན་ཀི་ཨི་པོ་སི་ཊ་པེ་ནང་ད་ང་ཏང་ན་བརྩོན་འགྲུས་ཟེར་ནོག། བྱས་ཟེར་ན་ངའི་ཇུ་རིས་ཌིག་ཤན་ངའི་ཀ་ཅིད་པོ་ལེ་ཌིས་ཊ੍రిག་ཡིན་ནོག། ལེ་ཌིས་ཊ੍రిག་གི་ནང་ངའི་བརྩོན་འགྲུས་པོ་ནོག་ཙམ་ཞིག་ངའི་ནང་ལེ་ཌིས་ཊ੍రిག་གི་ནང་SSC ཀྲེག་མ་ཆ་གོས་ཟེར་ཏེ་སྐྱོད་པ་སང་ཏེ་བའི་ནང་ང་ཞ་ཚང་མ་ལོགས་ཏེ་མཚན་ཉིན་ཅིག་ཅོས་ཏེ་ང་ཞེ་ལས་ཅོས་ཏེ་ཏེ་ནང་ན་མང་ཆེ་ང་ཏང་ཨོ་ཕི་སར་གུན་ནི་ཏེ་ནང་རོལ་མ་རྒྱལ་ལ་ཨི་ཝན་DC ནེ་བཏང་སྟེ་ང་ཏང་ཡོག་བཙུགས་པའི་ཨོ་ཕི་སར་གུན་ནི་ནང་ཕྱག་ལས་མ་རྒྱལ་ལ་མཛད་དུ་སྐྱོད་པ་སང་ཏེ་ཕི་ཡ་ཙུ་ཅིག་ང་ཏང་ཌིས་ཊ੍రిག་པོ་ང་ཏང་ཟེར་པིན་བྱས་ཟེར་ན་ལག་བག་ཌིས་ཊ੍రిག་གི་ནང་ཅི་ཚང་མ་འགྲུལ་ལེ་ནོག་པེ་ར་ལེལ་ལི་ཡ་ལེ། ཏེ་ནེ་ང་ཏང་SSC ཡོ་ཚར་ཏེ་སྟིང་ནེ་ཏེ་ནེ་ཌིས་ཊ੍రిག་པོ་ང་ཏང་བདེ་མོ་ཅོས་ཏེ་ང་ཏང་ནོ་ཊི་ཕའི་ཅོན་ཟེར་ཏེ་སྐྱོད་པ་སང་ཅི་ཚང་མ་ཨོན་ཊ꯭རེག་ཡོད། SSC ང་ཏང་པུ་ར་ཀམ་པི་ལིཊ་ཅོས་ཏེ་ནོག། ད་ཀི་SSC ཡོ་ཏེ་ཧི་སབ་བི་ཀ་ཅོས་པིན་ཀི་ཐོ་རེ་ཨོ་གསྟ་ནང་ཨེག་ཛམ་ཆ་ཅེས་ནོག། ཨོ་ཇུ་ལའི་ང་ཏང་ནང་མོག་ཊེསཊ་ཅི་ཚང་མ་སོང་སྟེ་ཀམ་པི་ལིཊ་ང་ཏི་ཕྲུ་གུན་པི་པེར་ཡོང་གོས་ཟེར་ཏེ་ཨོ་ལཱསྚ་ཁོང་ན་7 ཌེས་ཐོབ་གོས། རི་ཝའིས་ཅོ་ལ་རི་ཝི་ཞན་ཅོ་ལ་སྐྱོད་པ་སང་ཏེ་འོན་ཚང་མ་ནང་ན་ཁུར་ཏེ་ང་ཞེ་དག་ས་ཡི་ཚང་མ་འཆར་གཞི་འདིང་ནང་ཡོད། ཨོ་ང་ཞ་པུ་ར་རེ་བ་རག་མགྱོགས་པ་ང་ཏང་SSC ང་ཏང་སོ་རི་ང་ཏང་ཌིས་ཊ੍రిག་གི་SSRB ང་ཏང་པོ་སོང་ན་ང་ཏང་ནོ་ཊི་ཕའི་ཅོ་ཅེས་ནོག། ཀ་ས་ཀ་ལེ། ཏེ་ན་ཚོགས་ལ་ད་ལ་ནི་རང་སྐྱོང་ཚོགས་པ་ཏེ་ནེ་ང་ཏང་གཞོན་ནུ་ལ་ནག་ཐག་རྒྱལ་ལ་སལ་ཏེ་SSC ན་UPSC ཀོ་ཅིང་ཡི་ཕི་ཡ་ཏེ་ནེ་སྦྱིན་བདག་མཛད་དེ་ཏེ་ནེ་ཁོང་ང་དངུལ་རོགས་སུ་སལ་ཏེ་དག་ས་ཞབས་ཕྱི་ཞུ་ཁན་བོ་ལ་ཕ་མ་སློབ་ཕྲུག་ཚང་མས་དགའ་བསུ་ཞུས་ཏེ་ནོག་ལེ། ཏེ་ན་ཚོགས་ལ་ཏེ་ནེ་ང་ཏང་+2 ལེ་ཝེལ་ལི་ཀ་ཏེ་ནེ་ཙམ་ཞིག་ཨེག་ཛམ་ཆེ་ད་ལེ་ཨེན་ཊྲེནས་ཨེག་ཛམ་ཆེ་ནོན་མེ་ཌི་ཀལ་ཡང་ཡང་སློབ་ཚན་གུན་ནི་ཕི་ཡ་ཏེ་ནེ་ངེ་ཅག་ཡང་རོགས་མཛད་ཅེས་སི་སྤ་སྤེ་ཡོད་ད་མེད་དང་ལེ། 100% ང་ཏང་ཡིན་ན་ང་ཅང་ཐེ་ཚོམ་སུ་མེད་ཡ་ལེ། ང་ཞེ་ཀའུན་སིལ་ལེ་ད་ནེ་ཀ་ཀ་ཟུག་གི་དག་ས་ང་ཞ་རང་སི་ཊྲག་ཅར་ཅིག་ཅོ་ནང་ཡོད། ཀ་ཟུག་གི་སུ་ཨ་ཀ་ཊའིམ་མེ་ཀ་ཅི་ཧི་སབ་བི་ཀ་ང་ཏང་ཊྲེན་ཅོ་གོ་ཙོགས་ཟེར་ཏེ་རྩལ་ཡང་སེ་ཐོག་ནེ་འགྲོ་ཅི་ཚང་མའི་ཐོག་ནེ་དག་ས་ང་ཏང་ར་ཡུཐ་གུན་ཚང་མ་ང་ཏང་ཨིམ་པ་ཝར་ཅོ་ཨིན་ཟེར་ཏེ་སོང་སྟེ་ཨོར་ལམ་ལག་མེ་ཀ་ང་ཏང་འགྲུལ་བཅུག་ཨིན། ཨོར་ག་ལད་ཊྲེག་གི་ཀ་ཆ་མི་བཅུག་ཟེར་ཏེ་སྐྱོད་པ་སང་དག་ས་ཡོ་མ་ཀྲུ་ཤལ་ཊའིམ་ཨིན་ནོག། ང་ཏང་ཚང་མའི་ཕི་ཡ་ལེ་སོང་ལེ་UT སོ་མ་ཨིན་ནོག། ལ་དྭགས་པོ་མ་རེ་པིཌ་ང་ཏང་ཡར་རྒྱས་སི་ལམ་མེ་ཀ་ཆེན་ནོག། ཊུ་རི་ཛམ་མ་ཧྲན་ཏེ་བུམ་ཆེན་ནོག། སྐྱོད་པ་སང་ཨི་ནང་ཁུག་ག་ཏེ་ནེ་ནང་མེད་ཅིག་སོང་སྟེ་ང་ཏི་གཞོན་ནུ་ཁ་ཅིག་ལམ་ཡང་ལས་ཙོག་པོ་རི་ཀ་སོང་སང་ཅེས་ཡང་འཇིགས་པ་མ་མང་པོ་ཡོད་ཀྱག། ཅི་ཟེར་ན་དག་ས་རེ་པིཌ་ཅེནཇ་ཆ་ཅེས་ནོག། མེ་ཊི་རི་ཡལ་ལི་སི་ཊིག་ཅེན་ཇེས་པོ་མ་ཁ་ཏར་ནག་ནོག། ཡོང་ཅེས་མ་ན་ཨི་ཙོགས་སྤེ་སི་ན་ཆ་ཅིག་ཏེ་ནང་ང་ཏང་མི་ནང་ང་མི་འདྲ་མི་འདྲ་ང་ཏང་ནང་ཁུག་ནེ་ཟུག་ཆ་ཞིག་ཆེ་ཟེར་ནོག། ཏེ་ཚང་མའི་ནང་ཡིན་ན་བོ་ཏེ་གྲེ་ཇུ་ཨལ་པྲོ་སེས་ཀ་ང་ཞེ་ཟ་དེ་ནོག། ཀ་ཊའིམ་མེ་ཀ་ཀ་ཧོས་དོམ་ཡོད། སྐྱོད་པ་སང་སྐབས་ཐོག་ཅིག་གྲེ་ཇུ་ཨེཊ་ཆ་ཁན་གུན་ཀའོ་ན་ཨེཇ་མ་ཀྲུ་ཤལ་འདུག་པིན། སྐྱོད་པ་སང་ད་ཏེ་འོ་ནེ་ཕི་ཡ་ཨི་དག་ས་SSC པོ་སི་ཊ་པོ་མ་ཀྲུ་ཤལ་འདུག། སྐྱོད་པ་སང་ཏེ་ཕི་ཡ་ཙམ་ཞིག་ངན་ན་ང་ཏང་ཨི་SSC བེ་ཀ་ང་ཏང་སི་ཊྲེས་ཏང་ཟེར་ཏེ་བ་ཀི་ང་ཞེ་ནམ་ནམ་སུ་ཀ་ད་ཅི་དང་ཧོས་དོམ་ཡོད་འགྲོ་ཨིན་ཌི་བི་ཇུ་ཨལ་ཀེ་པེ་སི་ཊི་ན་སུ་ཀ་ད་སཔོརޓ་དགོས་ཤེས་ཡོད་ན་ཏེ་འོ་ན་ང་ཞེ་སཔོརཊ་ཅོས་ཏེ་ལམ་བཅུག་པིན། ཕྱི་རྒྱལ་ལ་ང་ཞེ་ལམ་བཅུག་སྟེ་ཡོད། ཏེ་ན་ཙོགས་ལ་ཡང་ང་ཏང་སི་པོརཊ་སི་ནང་ཁུག་ང་ཏང་སུ་ཀ་ད་ང་ཏང་གོ་བ་བིང་ཅེས་སི་འདོད་པ་ཡོད་འགྲོ། ཏེ་འོ་ན་ང་ཞེ་རོགས་རམ་ཏང་ནང་ང་ཞེ་ཞབས་ཕྱི་ཞུ་ནང་ཡོད། ཨོར་ཡོང་ཅེས་ཆ་ནེ་ཏུས་སུ་ནེ་ན་ལ་དྭགས་རང་སྐྱོང་ཚོགས་པ་ཡང་སྐྱར་ངའི་མི་མང་ལ་ཏེ་ན་ལུ་ཁེལ་ཕུལ་ཅེས་ཨིན། གཞོན་ནུ་ནང་ལ་དྭགས་ནང་ལ་དྭགས་སི་མི་མང་ནང་ལ་དྭགས་སི་ཕྱིན་ཆད་ལག་མོ་ནང་ལ་དྭགས་སི་ཕྱིན་ཆད་བརྟན་པོ་ཅོ་ཅེས་ལ་བིལ་ཀུལ་མིག་ནང་སྙིང་ག་ལས་ཅོ་ཅེས་ཨིན། ཨོར་བིལ་ཀུལ་མ་ནེ་ཚང་མ་ནང་མཉམ་པོ་འདུག་སྟེ་ང་ཞེ་ལས་ཅོས་ཏེ་ལ་དྭགས་སོ་མ་འོ་ང་ཏང་སྐྱིད་པའི་ལ་དྭགས་ཤིག་ནང་ཚང་མའི་ཉིན་ལམ་སྒྲུབ་ཅེས་ཆ་ནེ་ལ་དྭགས་ཤིག་ང་ཞེ་ཅོ་ཅེས་སི་བརྩོན་འགྲུས་ཨིན། ཇུ་ལེ།